ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܡܘܚܒܬܐ ܘܒܢܝ̈ ܐܘܡܬܢ ܐܬܘܪܝܬܐ، ܐܚܘܢܘ̈ܬܢ ܡܫܝܚܝ̈ܐ ܐܝܟܐ ܕܝܬܘܢ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܒܢܥܡܐ ܒܫܦܩܬ ܕܐܠܗܐ، ܡܢܕܪܫ ܒܫܩܠܐ ܝܘܢ ܐܗܐ ܦܪܣܬ ܩܕ ܐܕܝܘܡ ܥܒܕܢ ܚܕܐ ܚܠܩܬܐ ܚܕܬܐ، ܐܝܢܝ ܕܗܘܝܐ ܡܪܐ ܝܘܬܪܢܐ، فائدة، ܩܐ ܕܝܝ ܘܩܐ ܕܝܘܟܘܢ. ܡܠܘܐܐ ܕܐܕܝܘܡ ܒܬ ܗܡܙܡܢ ܒܘܬ ܕܝܗ، ܝܢ موضوع ܒܬ ܗܡܙܡܢ ܒܘܬ ܕܝܗ، ܝܠܗ ܩܡܘܕܝ ܓܪܓ ܫܟܪܚ ܩܐ ܐܠܗܐ. ܩܡܘܕܝ، ܝܥܢܝ، لازم ܝܠܗ ܐܝܟ ܕܐܡܪܚ شكر، ܝܢ thanks، ܐܡܪܚ، ܝܗܒܚ ܩܐ ܡܪܝܐ. ܘܓܘ ܕܐܗܐ ܡܠܘܐܐ، ܗܠܒܬ، ܒܬ ܗܡܙܡܢ ܩܕܡܝܬܐ ܒܘܬ ܟܬܒܐ ܩܕܝܫܐ، ܕܝܠܗ ܒܝܗܒܐ ܡܢ ܡܙܡܘܪ̈ܐ، ܕܐܟܝ ܕܘܝܕ ܡܠܟܐ ܟܐ ܫܟܪ ܗܘܐ ܩܐ ܡܪܝܐ. ܒܬ ܗܡܙܡܢ ܡܢ ܥܬܝܩܬܐ، ܝܥܢܝ Old Testament، ܝܥܢܝ عهد القديم، ܕܝܗܒܢ ܛܘܦܣܐ ܐܝܟ ܐܝܘܒ ܟܐܢܐ، ܕܐܟܝ ܓܘ ܟܠܗ ܐܚܘܠܬ̈ܐ، ܐܝܢܐ ܗܘ ܫܟܘܪܐ ܝܗܘܐ ܩܐ ܐܠܗܐ، ܘܒܬ ܝܗܒܢ ܙܐ ܡܠܦܢܘܬܐ ܙܐ ܡܢ ܟܬܒܐ ܩܕܝܫܐ ܡܢ ܚܕܬܐ، ܘܚܪܬܐ ܒܬ ܗܡܙܡܢ ܥܠ ܡܘܕܝ، ܒܘܬ ܡܘܕܝ ܫܟܪܚ ܩܐ ܐܠܗܐ، ܘܕܐܝܢ ܐܚܪܢܐ ܒܚܝܠܐ ܕܐܠܗܐ ܒܬ ܚܬܡܢ ܠܡܠܘܐܐ ܝܢ topic ܝܢ موضوع ܕܐܕܝܘܡ. ܡܢ ܩܕܡ ܟܠ ܡܢܕܝ، ܒܥܝܢ ܒܪܟܢ ܥܠܘܟܘܢ ܠܨܘܡܐ ܡܪܢܝܐ، ܩܕ ܐܚܢܢ ܗܕܝܐ ܓܘ ܕܐܗܐ ܫܒܘܥܐ، ܓܘ ܕܐܗܐ ܫܒܬܐ ܕܨܘܡܐ ܡܪܢܝܐ ܝܘܚ. ܨܘܡܐ ܕܡܪܢ ܗܘܐ ܒܪܝܟܐ ܥܠ ܟܠܘܟܘܢ، ܘܐܚܬܘܢ ܘܐܢܐ ܡܢ ܐܘܕܠܐ ܛܠܒܚ ܗܝܪܬܐ ܕܡܪܝܐ ܐܠܗܐ، ܩܕ ܝܗܒܠ ܠܢ ܩܕ ܟܠܚ ܓܘ ܕܐܢܐ ܝܘܡܢ̈ܐ، 50 ܝܘܡܢ̈ܐ ܩܕ ܨܝܡܚ ܠܗ، ܒܗܝܪܬܐ ܕܡܪܝܐ ܩܕ ܥܒܕܚ ܪܙܝܐ ܕܐܠܗܐ ܐܝܟ ܕܐܡܝܪܝ ܓܘ ܗܡܙܡܬܝ ܒܘܬ ܨܘܡܐ ܡܪܢܝܐ ܓܘ ܪܙܐ، ܩܕ ܐܚܢܢ ܗܘܝ ܠܒܘ̈ܬܢ ܨܝܡ̈ܐ ܡܢ ܩܕܡ ܗܘܐ ܦܓܪܢ ܨܝܡܐ. ܐܠܗܐ ܩܒܠ ܠܗ ܨܘܡܐ ܡܢ ܟܠܘܟܘܢ. ܐܬܚ ܠܡܠܘܐܐ ܝܢ موضوع ܕܒܘܬ ܕܝܗ ܗܡܙܡܢ، ܩܡܘܕܝ ܓܪܓ ܫܟܪܢ ܩܐ ܐܠܗܐ. ܟܐ ܬܟܪܢ ܪܒܐ ܓܗ̈ܐ، ܒܥܝܢ ܫܪܢ ܗܡܙܡܬܝ ܒܕܐܗܐ. ܟܐ ܬܟܪܢ ܪܒܐ ܓܗ̈ܐ ܗܘܚ ܗܘܐ ܝܬܝܒ̈ܐ ܓܘ، ܐܢ ܝܗܘܐ ܥܕܢܐ ܓܘ ܐܘܣܬܪܠܝܐ ܝܢ ܕܘܟܢ̈ܐ ܐܚܪ̈ܢܐ، ܫܡܥܚ ܗܘܐ ܡܢ ܐܢܫ̈ܐ ܓܘܪ̈ܐ، ܐܝܡܢ ܕܚܕ ܐܢܫܐ ܗܘܐ ܗܘܐ ܛܪܛܘܡܐ، ܐܝܬ ܒܫܡܥܬ ܗܘܐ ܚܕ ܐܢܫܐ ܓܘܪܐ، ܝܢ ܚܕܐ ܒܟܬܐ ܓܘܪܬܐ ܒܬ ܐܡܪܐ ܗܘܐ ܩܐ ܕܝܗ: ܐܢܫܐ، ܕܫܟܪ ܐܠܗܐ، ܐܘܦ ܟܬܝܬܐ، chicken، ܐܘܦ ܟܬܝܬܐ، ܐܝܡܢ ܕܫܬܝܐ ܡܝܐ ܪܫܗ ܟܐ ܡܪܡܐ ܠܗ ܠܥܠܠ. ܗܠܒܬ ܐܗܐ ܝܗܘܐ ܚܕ ܛܘܦܣܐ، ܝܥܢܝ ܩܕ ܟܐ ܚܫܒܝ ܗܘܘ ܩܕ ܐܘܦ ܟܬܝܬܐ ܟܐ ܫܟܪܐ ܩܐ ܐܠܗܐ. ܗܠܒܬ ܟܬܝܬܐ ܐܝܡܢ ܫܬܝܐ ܡܝܐ ܠܐ ܫܟܪܐ ܠܐܠܗܐ ܕܡܪܡܐ ܠܗ ܪܫܗ، ܐܠܐ ܫܬܝܐ ܡܝܐ ܘܪܫܗ ܟܐ ܡܪܡܐ ܠܗ ܩܕ ܡܨܝܐ ܐܢ ܡܝܐ ܒܠܥܐ ܠܗܘܢ. ܐܝܢܐ ܐܗܐ ܝܗܘܐ ܐܝܟ ܕܐܡܝܪܝ ܚܕ مثل، ܚܕ example ܩܐ ܕܝܢ. ܝܥܢܝ، ܐܢ ܐܬܚ ܫܩܠܚ ܩܐ ܛܘܦܣܐ، ܐܡܪܚ ܡܘܕܝ، ܐܢ ܚܕ ܒܪܢܫܐ ܥܒܝܕܐ ܝܠܗ ܚܕܐ ܨܦܝܘܬܐ ܡܢܘܟ ܓܘ ܚܝܘܟ، ܐܢܐ ܗܡܘܢܐ ܝܘܢ ܩܕ ܪܒܐ ܓܗ̈ܐ ܐܢܬ، ܚܕ ܐܢܫܐ ܥܒܝܕܐ ܝܠܗ ܚܕܐ ܨܦܝܘܬܐ ܡܢܘܟ، ܘܐܢܬ ܐܡܝܪܐ ܝܘܬ ܩܐ ܕܗܘ ܐܢܫܐ، ܝܢ ܐܡܝܪܬܐ ܝܘܬ ܩܐ ܕܗܘ ܐܢܫܐ: ܐܢܐ ܗܠ ܕܗܘ ܝܘܡܐ ܕܡܝܬܢ ܐܗܐ ܨܦܝܘܬܘܟ ܠܐ ܡܢܫܝܢ ܠܗ. ܥܒܝܕܐ ܝܠܗ ܚܕ ܦܘܠܚܢܐ ܡܢ ܚܕ predicament، ܚܕ مأزق، ܚܕ ܥܝܩܘܬܐ ܪܒܐ ܓܘܪܬܐ ܕܗܘܐ ܐܢܬ ܥܒܝܪܐ ܓܘܗ، ܡܪܝܐ ܦܘܠܛܘܟ ܝܠܗ ܒܗܝܪܬܐ ܕܐܢܝ ܐܢܫ̈ܐ. So ܡܘܕܝ ܟܐ ܐܡܪܬ؟ ܟܐ ܐܡܪܬ ܐܢܐ ܗܝܟ ܥܕܢܐ ܨܦܝܘܬܘܟ ܩܐ ܕܗܘ ܐܢܫܐ، ܟܐ ܐܡܪܬ ܐܢܐ ܗܝܟ ܠܐ ܡܢܫܝܢ ܠܗ. ܘܐܢܐ ܗܡܘܢܐ ܝܘܢ ܩܕ ܪܒܐ ܓܗ̈ܐ ܡܪܝܐ ܐܠܗܐ ܥܒܝܕܐ ܝܠܗ ܨܦܝܘܬܐ ܡܢܘܟ، ܡܢܟܝ، ܘܡܢܝ. ܐܝܢܐ ܝܐ ܪܒ ܐܚܢܢ ܕܝܪܐ ܝܘܚ ܐܡܝܪܐ ܝܘܚ ܩܐ ܡܪܝܐ ܩܕ ܗܘܝܬ ܒܣܝܡܐ ܝܐ ܡܪܝܐ ܩܐ ܕܐܗܐ ܨܦܝܘܬܐ ܕܥܒܝܕܐ ܠܘܟ ܩܐ ܕܝܝ؟ ܒܚܫܒܐ ܝܘܢ ܠܐ. ܝܥܢܝ ܐܚܢܢ ܨܦܝܘܬܐ ܕܚܕ ܒܪܢܫܐ ܕܝܠܗ ܒܪܩܘܒܠܢ، ممكن ܐܝܟ ܕܐܡܝܪܝ ܩܕ ܒܬ ܐܡܪܚ ܐܢܐ ܗܠ ܕܗܘ ܝܘܡܐ ܕܡܝܬܢ ܠܐ ܡܢܫܝܢ ܨܦܝܘܬܘܟ. ܐܝܢܐ يا رب ܟܐ ܐܡܪܚ ܩܐ ܡܪܝܐ، ܐܢܐ ܟܡܐ ܕܝܘܢ ܚܝܐ ܝܘܝ ܝܘܬ ܚܝܐ، ܐܢܐ ܨܦܝܘܬܘܟ ܠܐ ܡܢܫܝܢܗ. So ܒܬܚ ܒܥܒܪܚ ܓܘ ܕܐܢܝ ܡܢܕܝܢ̈ܐ ܩܕ ܚܙܚ. ܐܢ ܓܫܩܚ ܓܘ ܐܕܝܘܡ ܓܘ internet، ܐܢ ܥܒܪܚ ܒܬ ܚܙܚ ܩܐ ܛܘܦܣܐ، ܡܠܘܦܢ ܝܢܐ ܩܕ ܚܕ ܒܪܢܫܐ ممكن ܡܨܐ ܪܒܐ complaints ܥܒܕ، ܪܒܐ شكاوي، ܪܒܐ ܩܒܠܝܬ̈ܐ ܡܨܐ ܥܒܕ ܠܗܘܢ. ܡܨܬ ܩܐ ܛܘܦܣܐ، ܐܢܐ ܒܥܝܢ ܡܨܢ ܫܟܝܢ ܠܫܒܒ̈ܐ ܕܝܝ ܒܘܬ ܚܕ ܡܢܕܝ ܕܝܠܗ ܥܒܕܐ ܕܐܢܐ ܠܐ ܝܘܢ ܪܙܝ ܒܘܬ ܕܝܗ. ܩܐ ܛܘܦܣܐ، ܪܒܐ ܓܗ̈ܐ ܩܘܡܬܐ ܝܠܗ، ܐܢܐ ܙܒܝܢܐ ܝܘܢ ܚܕ ticket ܕطيارة ܒܥܝܢ ܐܙܠܢ ܚܕ ܕܘܟܐ، ܚܪܬܐ ܫܩܝܠܐ ܝܘܢ ܚܕ location ܚܕ ܕܘܟܐ ܓܘ كرسي ܒܥܝܐ ܝܘܢ ܩܐ ܓܢܝ، ܚܪܬܐ ܐܬܝܐ ܝܘܢ ܣܝܩܐ ܓܘ طيارة ܐܝܢܐ ܗܘ كرسي ܠܐ ܝܠܗ ܝܗܒܐ ܩܐ ܕܝܝ. ܡܘܩܪܒܐ ܝܘܢ ܫܟܝܬܐ ܥܠ ܕܐܢܝ خطوط ܕܝܘܢ ܒܥܝܢ ܗܘܐ ܦܪܚܢ ܗܘܐ ܡܢܝܗܝ. ܚܕܟܡܐ ܓܗ̈ܐ، ܒܠܟܐ ܒܙܒܢܐ ܕܚܕ ticket ܕtrain، ܚܕ قطار، ܚܕ ܡܫܝܢܐ، ܒܬ ܚܙܬ، ممكن ܚܕ ܩܒܠܬܐ ܒܬ ܫܡܥܬ ܬܡܐ ܚܕ ܡܢܕܝ ܒܬ ܩܒܠܬ ܥܠ ܕܗܝ company ܕtrains. ܒܬ ܫܟܚ، ܒܬ ܚܙܚ ܓܘ internet ܩܐ ܛܘܦܣܐ ܡܠܘܦܢ ܝܢܐ ܒܠܟܐ ܒܬ ܫܟܚ ܠܚܘܟܡܐ ܐܝܡܢ ܕبنزل ܩܐ ܛܘܦܣܐ ܡܪܘܡܐ ܝܢܐ، ܒܬ ܫܟܚ prices ܝܢ ܐܡܪܚ، ܙܘܙ̈ܐ ܕܒܙܒܢܐ ܝܘܚ ܡܢܕܝ ܒܝܗ ܓܘ بازار ܡܣܘܩܐ ܝܢܐ ܒܬ ܩܒܠܚ. ܚܕܟܡܐ ܓܗ̈ܐ ܐܬܝ ܒܬ ܩܒܠܬ ܠܡܕܒܪܢܐ ܕܝܠܗ ܓܘ ܫܘܠܘܟ. شكوى ܒܬ ܥܒܕܬ، ܚܕ complaint ܒܬ ܥܒܕܬ. ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܝܥܢܝ، ܥܡ ܕܐܝܘܢ ܒܠܟܐ ܒܬ ܫܟܚ ܚܕܟܡܐ ܓܗ̈ܐ ܥܠ ܐܢܫ̈ܐ ܕܥܕܬܐ. ܚܕܟܡܐ ܓܗ̈ܐ ܒܬ ܫܟܚ ܠܚܕ ܩܫܐ ܟܣ ܐܦܣܩܘܦܐ ܕܝܗ. ܒܬ ܫܟܚ ܠܚܕ ܐܦܣܩܘܦܐ ܠܓܒܐ ܕܦܛܪܝܪܟܐ ܕܝܗ. ܘܫܪܟܐ ܕܡܢܕܝܢ̈ܐ. ܐܚܢܢ ܗܪ ܗܘܚ ܗܡܫܐ ܒܝܠܦܐ ܩܕ ܗܘܚ ܗܡܫܐ ܒܫܟܝܐ، ܒܫܟܝܐ، ܒܫܟܝܐ. ܐܝܢܐ ܡܢ ܓܒܐ ܕܐܝܢ ܒܘܩܪܢ ܐܘܐ ܝܠܗ، ܐܚܢܢ ܡܢ ܓܒܐ ܕܫܟܝܬ̈ܐ يا رب، ܟܡܐ ܟܐ ܫܟܪܚ، ܟܡܐ ܟܐ ܫܟܪܚ ܩܐ ܡܪܝܐ ܩܕܡܝܬܐ، ܚܪܬܐ ܩܐ ܫܘܠܛܢܐ ܕܝܘܚ ܒܚܝܐ ܓܘܗ. ܩܐ ܒܘܬ ܕܐܗܐ ܐܢ ܐܬܢ ܗܕܝܐ ܢܝܚܐ ܒܢܝܚܐ ܒܬ ܥܒܪܢ ܒܬ ܚܙܚ ܠܟܬܒܐ ܩܕܝܫܐ، ܐܝܢܝ ܕܗܡܫܐ ܝܠܗ ܗܘ سلاح، ܝܠܗ ܗܘ weapon، ܝܠܗ ܗܘ ܙܝܢܐ، ܩܕ ܗܡܫܐ ܐܚܢܢ ܟܐ ܡܦܠܚܚ ܠܗ ܩܕ ܡܨܚ ܐܣܪܚ ܠܗܘܢ ܚܝܠܢ ܘܬܚܡܢܝܬܢ ܒܗܡܙܡܢ ܕܡܪܝܐ. ܣܒܒ ܡܪܝܐ ܟܐ ܗܡܙܡ ܡܢܢ، ܟܐ ܡܠܦ ܠܢ. ܐܢ ܓܫܩܚ ܓܘ ܟܬܒܐ ܩܕܝܫܐ ܒܬ ܚܙܚ ممكن ܚܒܪܐ ܕܚܕܘܬܐ ܝܢ ܪܘܙܐ، ܝܢ rejoice ܐܝܟ ܕܐܡܪܚ، ممكن 180 ܓܗ̈ܐ ܙܘܕܐ ܒܨܘܪܐ ܦܝܫܐ ܝܠܗ ܡܘܕܟܪܐ ܓܘ ܟܬܒܐ ܩܕܝܫܐ. ܘܚܒܪܐ ܕܫܟܪܬܐ، شكر، ممكن ܚܕ 130 ܓܗ̈ܐ، 140 ܓܗ̈ܐ ܦܝܫܬܐ ܝܠܗ ܡܘܕܟܪܬܐ ܓܘ ܟܬܒܐ ܩܕܝܫܐ. ܣܦܪܐ ܝܢ ܟܬܒܐ ܕܡܙܡܘܪ̈ܐ ܕܕܘܝܕ، ܐܝܢܝ ܕܝܢܐ ܗܠܒܬ ܚܕ سفر ܝܠܗ، شعر ܝܠܗ، ܝܥܢܝ، ܕܓܘܗ ܕܘܝܕ ܡܠܟܐ ܒܚܙܝܐ ܝܘܚ ܪܒܐ ܡܢ ܡܢܕܝܢ̈ܐ ܟܐ ܗܡܙܡ ܠܗܘܢ ܘܦܝܫܐ ܝܢܐ ܗܡܫܐ ܡܘܦܠܚܐ ܓܘ ܥܕܬܐ. ܗܪ ܒܕܗܝ ܥܕܢܐ ܙܐ، ܡܙܡܘܪܐ ܕܐܝܬܢ ܫܟܪܬܐ ܓܘܗ، ܕܘܝܕ ܡܠܟܐ ܗܡܙܘܡܐ ܝܠܗ ܒܘܬ ܕܝܗ، ܒܬ ܚܙܚ ܠܗܘܢ ܓܘ ܡܙܡܘܪܐ 34، ܡܙܡܘܪܐ ܕ145، 146، 147، 148، 149 ܘ150. ܐܢܝ ܟܠܗ ܕܘܝܕ ܝܠܗ ܫܒܘܚܐ ܘܫܟܘܪܐ ܩܐ ܡܪܝܐ. ܘܒܚܙܚ ܗܡܫܐ ܐܝܬܢ ܗܠܠܘܝܐ، ܗܠܠܘܝܐ ܟܐ ܡܦܠܚܝ ܠܗ ܐܘܦ ܓܘ ܠܫܢܐ ܥܒܪܝ. ܗܠܠܘܝܐ ܩܐ ܡܘܕܥܢܘܬܐ ܕܟܠܢ، ܗܠܠܘܝܐ ܝܥܢܝ ܝܠܗ composed ܡܢ ܬܪܝ ܚܒܪ̈ܢܐ، ܝܥܢܝ مركب ܝܠܗ ܡܢ ܬܪܝ ܚܒܪ̈ܢܐ. ܗܠܠܘ ܒܠܫܢܐ ܥܒܪܝ ܗܠܠܘ ܝܥܢܝ ܫܒܚܘܢ، ܠܘܝܐ ܝܥܢܝ ܝܠܗ ܡܢ ܝܗܘܐ ܒܐܬܝܐ ܝܠܗ، ܝܥܢܝ ܝܗܘܐ ܝܠܗ ܡܪܝܐ. So ܐܝܡܢ ܒܐܡܪܐ ܝܘܚ ܗܠܠܘܝܐ، ܝܥܢܝ ܡܥܢܝܘܗ هللوا للرب، ܐܢ ܐܡܪܢ ܒܥܪܒܝ ܝܢ سبحوا للرب، ܝܢ ܫܟܘܪܘܢ، ܫܒܚܘܢ ܘܚܩܘܪܘܢ ܩܐ ܡܪܝܐ، ܫܘܒܚܐ ܡܣܩܘܢ ܩܐ ܡܪܝܐ. ܒܘܬ ܫܟܪܬܐ، ܐܢ ܐܬܚ ܓܘ العهد القديم. ܐܢܐ ܠܐ ܥܒܪܢ ܪܒܐ ܡܢܕܝܢ̈ܐ ܓܘ عهد القديم، ܕܐܟܝ ܢܒܝ̈ܐ ܘܫܪܟܐ ܕܝܢܐ ܫܟܘܪܐ ܩܐ ܡܪܝܐ. ܐܝܢܐ ܒܬ ܫܩܠܢ ܒܘܫ ܙܘܕܐ ܠܐܝܘܒ ܟܐܢܐ، ܣܒܒ ܐܝܘܒ ܟܐܢܐ ܒܝܗܒܐ ܝܠܗ ܚܕ ܫܟܠܐ ܕadjust ܐܠܡܐ ܕܝܗ، sufferings ܕܝܗ، ܐܝܢܐ ܗܪ ܒܕܗܝ ܥܕܢܐ ܕܐܟܝ ܐܝܘܒ ܟܐܢܐ ܝܗܘܐ ܛܥܢܢܐ ܕܡܢܬܐ ܘܫܟܪܢܐ ܩܐ ܐܠܗܐ ܘܠܐ ܛܪܛܡܢܐ. ܒܟܪܝܘܬܐ ܒܥܝܢ ܐܡܪܢ ܩܕ ܐܝܘܒ ܝܠܗ ܡܢ ܐܪܥܐ ܕܥܘܨ، ܘܥܘܨ ܗܠܒܬ ܝܠܗ ܒܪܘܢܐ ܕܐܪܡ، ܒܪܘܢܐ ܕܫܝܡ، ܒܪܘܢܐ ܕܢܘܚ. ܒܬ ܚܙܝܬܘܢ ܝܠܗ ܓܘ تكوين ܝܢ ܒܪܝܬܐ 10:22. ܘܐܝܘܒ ܟܐܢܐ ممكن ܐܚܢܢ ܟܐ ܚܫܒܚ ܝܠܗ ܡܢ ܒܬܪ ܪܒܐ، ܡܢ ܒܬܪ ܟܬܒܐ ܕܡܘܫܐ، ܚܡܫܐ ܟܬܒ̈ܐ ܕܡܘܫܐ. ܐܝܢܐ ܠܐ، ܐܝܟ ܕܝܢܐ ܚܕܟܡܐ ܒܐܡܪܐ ܝܢܐ ܩܕ ܒܐܡܪܐ ܝܠܗ ܗܘ period، ܗܘ ܥܕܢܐ، ܗܘ زمن ܕܝܠܗ ܚܝܐ ܐܝܘܒ ܟܐܢܐ ܝܗܘܐ ܒܝܠ ܢܘܚ ܘܒܝܠ ܐܒܪܗܡ. ܒܝܠ ܢܘܚ ܒܝܠ ܐܒܪܗܡ، ܝܥܢܝ ܝܠܗ ܡܢ ܩܕܡ ܡܘܫܐ ܒܓܢܗ. ܘܐܝܘܒ ܐܢ ܚܙܚ ܠܗܘܢ، ܐܡܪܚ، ܐܢܝ ܡܨܚ ܩܪܚ ܠܗܘܢ calamities، ܐܢܝ نكبات، ܐܢܝ ܚܘܣܪܢܐ، ܥܝܩܘܝܬ̈ܐ ܕܝܠܗ ܥܒܝܪܐ ܐܝܘܒ ܓܘܗ، ܐܝܢܐ ܒܕܘܙܘܬܐ، ܝܥܢܝ، consecutive ܝܢܐ، ܝܥܢܝ ܚܕܐ ܒܬܪ ܕܗܝ ܐܚܪܬܐ ܝܠܗ ܗܘܝܬܐ. ܐܢ ܓܫܩܝܬܘܢ ܓܘ ܟܬܒܐ ܕܐܝܘܒ ܟܐܢܐ ܩܦܠܐܘܢ ܩܕܡܝܐ ܘ13 ܗܠ 19، ܒܬ ܚܙܝܬܘܢ ܩܐ ܛܘܦܣܐ ܐܝܘܒ ܟܐܢܐ ܐܝܬ ܗܘܐ ܠܗ ܪܒܐ ܥܪ̈ܒܐ، ܪܒܐ ܬܘܪ̈ܝܬܐ، ܣܒܒ ܗܝܓܗ ܕܘܠܬܐ ܐܝܐ ܝܗܘܐ. ܚܕ ܒܪܩܐ ܒܐܬܝܐ ܝܠܗ ܡܢ ܫܡܝܐ ܒܩܛܠܐ ܝܠܗ. ܘܪܒܐ ܡܢ ܡܢܕܝܢ̈ܐ ܕܐܝܬ ܗܘܐ ܠܗ ܟܠܗ، ܝܥܢܝ ܟܠ ܒܠܦܠܓܐ ܣܥܬ، ܟܠ ܚܕܐ ܣܥܬ ܡܨܢ ܐܡܪܢ، ܒܐܬܝܐ ܝܠܗ ܚܕ ܐܢܫܐ ܒܐܡܪܐ ܝܠܗ ܩܐ ܕܝܗ ܩܕ ܗܕܟܐ ܩܘܡ ܠܗ ܥܠܘܟ، ܗܕܟܐ ܩܘܡ ܠܗ، ܥܪ̈ܒܘܟ ܛܠܩ ܠܗܘܢ، ܡܢܕܝ ܕܐܝܬ ܗܘܐ ܠܘܟ ܛܠܩ ܠܗܘܢ، ܘܫܪܟܐ ܕܡܢܕܝܢ̈ܐ. ܘܗܝ ܒܘܫ ܥܓܙܢܬܐ ܓܘܪܬܐ، ܚܕ ܒܐܬܝܐ ܝܠܗ ܩܕ ܒܐܡܪܐ ܝܠܗ ܩܐ ܐܝܘܒ ܟܐܢܐ، ܩܕ ܐܢܐ ܝܢ ܗܘܐ ܓܘ ܒܝܬܘܬܐ ܡܢ ܒܢܘܢܘܟ، ܐܝܬ ܗܘܐ ܠܗ ܐܝܘܒ ܫܒܥܐ ܒܢܘܢ̈ܐ ܘܬܠܬܐ ܒܢܬ̈ܐ. ܒܝܬܐ ܬܠܚ ܠܗ ܐܠܗ، ܐܢ ܒܢܘܢ̈ܐ ܕܐܝܘܒ ܟܐܢܐ ܟܠܗ ܡܝܬ ܠܗܘܢ، ܟܠܗ ܡܝܬ ܠܗܘܢ. ܘܟܠ ܐܢܐ ܐܝܟ ܕܐܡܪܚ نكبات ܕܐܬܐ ܠܗܘܢ ܚܕ ܒܬܪ ܕܗܝ ܐܚܪܬܐ ܝܠܗ، ܝܥܢܝ ممكن ܓܘ ܚܕ ܝܘܡܐ ܟܠ ܐܢܐ ܩܘܡܐ ܝܢܐ. ܐܝܢܐ ܟܘܪܫ ܕܐܝܐ ܟܠܗ ܒܐܡܪܐ ܝܠܗ، ܓܘ ܟܬܒܐ ܕܐܝܘܒ ܒܐܡܪܐ ܝܠܗ ܡܢ ܒܬܪ ܐܝܘܒ ܟܠ ܐܢܐ ܫܡܝܥܐ ܝܠܗ، ܒܐܡܪܐ ܩܡ ܠܗ ܘܓܕܩ ܠܗ ܓܘܠܐ ܕܝܗ، ܗܝ جبة ܕܝܗ ܩܡ ܓܕܩ ܠܗ ܘܟܘܣܗ ܒܚܦܨܠܗ ܫܘܪܐ ܠܗ ܐܝܟ ܕܐܡܪܚ ܒܢܟܠܐ ܘܢܦܠ ܠܗ ܥܠ ܐܪܥܐ ܐܝܘܒ ܟܐܢܐ، ܘܒܐܡܪܐ ܣܓܕ ܠܗ ܠܐܠܗܐ، ܣܓܕ ܠܗ ܠܐܠܗܐ. ܚܙܝܡܘܢ، ܝܥܢܝ ܠܐ ܝܘܢ ܒܚܫܒܐ ܐܢܐ ܗܡܫܐ ܟܐ ܐܡܪܢ ܠܝܬ ܚܕ ܒܪܢܫܐ ܐܬܝܐ ܝܠܗ، ܐܢܐ ܓܘܪ̈ܒܐ ܕܝܢܐ ܐܬܝܐ ܪܫ ܐܝܘܒ ܡܨܐ ܩܒܠ ܠܗܘܢ ܐܝܟ ܐܝܘܒ ܟܐܢܐ ܒܓܢܗ. ܝܥܢܝ ܐܕܝܘܡ ܚܕ ܐܢܫܐ، ܚܕ ܒܪܘܢܗ ܝܠܗ ܡܝܬܐ، ܟܠܗ ܫܢ̈ܐ ܕܚܝܘܗ ܠܐ ܝܠܗ ܡܢܫܘܝܗ. ܘܒܪܫ ܕܐܝܢ ܗܠܐ ܛܪܛܘܡܐ ܝܠܗ ܪܫ ܐܠܗܐ، ܠܐ، ܐܢ ܐܝܬܢ ܐܠܗܐ ܒܣ ܐܠܗܐ ܩܡܘ ܥܒܕ ܠܗ ܗܕܟܐ؟ ܝܢ ܚܕ ܒܪܬܗ ܡܝܬܐ ܝܠܗ، ܝܢ ܓܘܪܐ ܡܝܬܐ ܝܠܗ، ܝܢ ܒܟܬܐ ܡܝܬܐ ܝܠܗ. ܐܝܢܐ ܐܝܘܒ ܟܐܢܐ ܫܒܥܐ ܒܢܘܢ̈ܐ ܘܬܠܬܐ ܒܢܬ̈ܐ، 10 ܝܠ̈ܐ، 10 ܝܠ̈ܐ، ܟܠܗ ܓܘ ܚܕ ܪܦܦܐ. ܘܫܒܘܩ ܡܢ ܥܪ̈ܒܗ ܘܬܘܪܗ ܘܕܘܠܬܐ ܕܝܗ ܟܠܗ ܛܠܩ ܠܗ، ܟܠܗ ܓܘ ܚܕ ܝܘܡܐ ܡܨܢ ܐܡܪܢܘܟܘܢ. ܫܒܘܩ ܡܬܚ ܠܗ ܒܕܐܗܐ ܦܨܠܐ ܓܘ ܚܕ ܝܘܡܐ. ܐܝܘܒ ܟܐܢܐ ܪܫ ܕܐܢܝ ܟܠܗ ܒܐܡܪܐ ܣܓܕ ܠܗ ܠܐܠܗܐ. ܘܡܘܕܝ ܐܡܝܪܗ؟ ܐܡܝܪܗ ܫܘܠܚܝܐ ܐܢܐ ܐܬܐ ܠܝ ܦܠܛ ܠܝ ܡܢ ܟܪܣܐ ܕܝܡܝ، ܘܗܪ ܗܕܟ ܙܐ ܒܬ ܕܥܪܢ. ܒܐܡܪܐ ܝܠܗ ܡܪܝܐ ܝܗܒ ܠܗ ܘܡܪܝܐ ܒܬ ܫܩܠ، ܘܗܘܐ ܒܪܝܟܐ ܫܡܐ ܕܡܪܝܐ. ܡܪܝܐ ܟܐ ܝܗܒܠ، ܡܪܝܐ ܟܐ ܫܩܠ، ܗܘܐ ܒܪܝܟܐ ܫܡܐ ܕܡܪܝܐ. ܘܒܐܡܪܐ ܓܘ ܟܠܗ ܕܐܢܝ ܡܢܕܝܢ̈ܐ، ܐܢܝ calamities ܐܬܐ ܠܗܘܢ ܒܪܝܫܗ، ܟܠܗ ܐܢܝ ܒܐܡܪܐ ܐܝܘܒ ܠܐ ܟܦܪܗ، ܠܐ ܚܛܐ ܠܗ ܩܐ ܐܠܗܐ، ܠܐ ܟܦܪܗ ܒܡܪܝܐ. ܘܗܝܟ ܥܕܢܐ ܠܐ ܕܒܝܩܐ ܠܗ ܠܡܪܝܐ. ܟܠܗ ܐܢܝ ܐܬܐ ܠܗܘܢ ܒܪܝܫܗ. ܚܪܬܐ ܐܢ ܓܫܩܚ ܠܕܐܗܐ ܡܢܕܪܫ ܓܘ ܩܦܠܐܘܢ 2 ܡܢ ܓܪܓܐ ܕ7 ܗܠ 10، ܡܢ ܒܬܪ ܕܟܠܗ ܐܢܝ ܓܘܪ̈ܒܐ ܩܕܡܝ̈ܐ ܕܐܡܝܪܐ ܠܝ ܐܬܐ ܠܗܘܢ ܪܫ ܐܝܘܒ ܟܐܢܐ، ܚܪܬܐ ܣܛܢܐ ܡܢܕܪܫ ܓܪܘܒܐ ܝܠܗ، ܒܐܡܪܐ ܒܡܚܝܐ ܝܠܗ ܩܐ ܐܝܘܒ ܟܐܢܐ ܒܚܕ ܓܪܒܐ ܪܒܐ ܣܪܝܐ، ܒܚܕ قرح رديء، painful sores. ܝܥܢܝ ܡܢ ܐܩܠܗ ܘܗܠ ܪܫܗ، ܟܠܗ ܦܓܪܗ ܓܪܘܢܐ ܝܠܗ. ܘܒܟܬܗ ܒܐܬܝܐ ܝܠܗ ܠܟܣܠܗ ܛܪܛܘܡܐ. ܒܟܬܗ ܒܐܬܝܐ ܝܠܗ ܠܟܣܠܗ، ܒܐܡܪܐ ܝܠܗ ܗܠܐ ܐܢܬܝ ܟܠܝܐ ܝܘܬ ܒܚܒܪ̈ܢܐ ܕܝܘܟ. ܟܦܘܪ ܒܐܠܗܘܟ، ܣܪܘ ܠܗ ܐܠܗܘܟ ܘܚܝܬ. ܒܐܡܪܐ ܝܠܗ ܩܐ ܕܝܗ ܐܝܘܒ ܟܐܢܐ، ܒܐܡܪܐ ܝܠܗ ܐܢܬܝ ܗܡܙܘܡܐ ܝܘܬ ܐܝܟ ܚܕܐ ܒܟܬܐ ܢܙܢ، ܣܟܠܐ. ܝܥܢܝ ܚܕ ܐܢܫܐ ܕܝܠܗ ܣܟܠܘܬܐ ܐܝܬܠܗ. ܝܥܢܝ جاهلات. ܐܝܟ ܚܕܐ ܒܟܬܐ ܕܝܠܗ جاهلة، ܝܥܢܝ illiterate. ܒܐܡܪܐ ܝܠܗ ܩܡܘ ܡܪܝܐ ܐܝܡܢ ܕܝܗܒܠ ܠܢ ܚܕ ܡܢܕܝ ܒܣܝܡܐ ܒܬ ܩܒܠܚ ܠܗ، ܘܐܝܡܢ ܕܡܝܬܐ ܚܕ ܡܢܕܝ ܐܠܢ ܠܐ ܒܣܝܡܐ ܠܐ ܩܒܠܚ ܠܗ؟ ܘܟܠ ܕܐܗܐ ܐܡܪܐ ܟܠܗ ܐܝܘܒ ܠܐ ܚܛܝ ܠܗ، ܐܘܦ ܒܣܦܘ̈ܬܗ ܐܡܪܐ ܠܐ ܚܛܝ ܠܗ ܠܡܪܝܐ. ܝܥܢܝ ܐܢܐ ܩܡܘ ܡܝܬܘܝܐ ܝܘܢ ܩܐ ܕܝܘܟܘܢ؟ ܩܕ ܚܙܝܬܘܢ ܓܘ ܟܠܗ ܐܢܐ ܐܗܘܠܬܐ ܕܐܝܘܒ ܥܒܪܗ ܓܘܗ، ܓܘ ܟܠܗ، ܫܒܘܩ ܡܢ ܐܝܟ ܕܐܡܝܪܝ ܝܥܠܘ ܘܫܪܟܐ ܕܡܢܕܝܢ̈ܐ، ܘܩܡ ܡܚܝ ܠܗ ܣܛܢܐ ܒܓܪܒܐ ܪܒܐ ܚܝܠܢܐ، ܐܝܢܐ ܗܘ ܗܠܐ ܫܟܘܪܐ ܩܐ ܐܠܗܐ. يا رب، ܐܢ ܒܩܪܢ ܠܗ ܓܢܝ ܐܢܐ، ܐܢܐ ܠܐ ܡܪܥܐ، ܠܐ ܓܪܒܐ، ܠܐ ܡܢܕܝܢ̈ܐ ܐܚܪ̈ܢܐ ܐܬܝܐ ܝܢܐ ܒܪܫܝ، ܐܢܐ ܒܣ ܡܘܕܝ ܝܠܗ ܘܓܒܘܬܝ؟ ܩܡܘ ܠܐ ܫܟܪܢ ܡܪܝܐ؟ ܐܢ ܓܘ ܐܡܪܚ ܚܪܒܝܘܬܐ ܕܐܬܐ ܠܗ ܪܫ ܐܝܘܒ ܗܕܟܐ ܫܟܘܪܐ ܝܗܘܐ، ܒܣ ܐܢܐ ܘܐܢܬܝ ܕܗܝܟ ܡܢܕܝ ܠܐ ܝܠܗ ܐܬܝܐ ܐܠܢ، ܟܡܐ ܓܪܓ ܫܟܪܚ ܠܗ ܩܐ ܐܠܗܐ؟ ܝܘܢܢ ܢܒܝܐ. ܝܘܢܢ ܢܒܝܐ، ܟܠܢ ܒܝܕܥܝܐ ܝܘܚ ܩܡ ܚܕܟܡܐ ܥܕܢܬ̈ܐ ܥܒܕ ܠܢ ܒܥܘܬܐ ܕܝܗ، ܝܥܢܝ ܕܓܘ ܥܕܬܐ ܟܐ ܥܒܕܚ ܠܗ. ܝܘܢܢ ܢܒܝܐ، ܫܒܘܩ ܡܢ ܛܪܛܡܝܬ̈ܐ ܘܫܪܟܐ، ܡܪܝܐ ܒܝܕܥܝܐ ܝܘܚ ܩܨܬ ܩܕ ܢܘܢܐ ܓܘܪܐ ܒܠܥ ܠܗ ܩܐ ܐܝܟ ܚܕ whale، ܝܥܢܝ ܒܠܥ ܠܗ ܩܐ حوت، ܒܠܥ ܠܗ ܩܐ ܐܝܘܒ ܟܐܢܐ، ܩܐ ܡܚܠܝܬܐ ܩܐ ܝܘܢܢ. ܘܓܘ ܕܐܝܢ ܒܐܡܪܐ ܗܘ ܓܘ ܟܣܐ ܕܢܘܢܐ ܓܘܪܐ، ܒܐܡܪܐ ܡܘܪܡ ܠܗ ܩܠܗ، ܘܒܐܡܪܐ ܝܠܗ ܒܚܕ ܩܠܐ ܪܡܐ، ܫܘܒܚ ܠܗ ܠܐܠܗܐ، ܫܘܟܪܗ ܠܐܠܗܐ. ܘܒܚܕ ܩܠܐ ܪܡܐ ܐܢܐ ܫܘܟܪܝ ܠܐܠܗܐ، ܘܒܬ ܕܒܚܢ ܩܐ ܡܪܝܐ، ܘܢܕܪܐ ܕܝܝ ܒܬ ܥܒܕܢ ܠܗ ܩܐ ܡܪܝܐ. ܐܝܘܒ ܩܦܠܐܘܢ 2 ܓܪܓܐ ܕ9. ܡܢ ܓܘ ܟܣܐ ܕܢܘܢܐ. ܘܐܦܢ ܠܐ ܝܗܘܐ ܪܙܝ، ܐܝܢܐ ܡܢ ܓܘ ܟܣܐ ܕܢܘܢܐ ܫܘܒܚ ܠܗ ܩܐ ܐܠܗܐ. ܐܚܢܢ ܠܐ ܝܘܚ ܥܒܝܪܐ ܓܘ ܕܐܢܐ ܐܝܩܘܝܬ̈ܐ ܕܐܝܘܒ، ܘܗܪ ܒܕܗܝ ܥܕܢܐ ܝܘܢܢ ܕܝܠܗ ܥܒܝܪܐ ܓܘܗ. ܒܣ ܐܢܐ ܘܐܢܬ ܟܡܐ ܓܪܓ ܫܒܚܚ ܩܐ ܐܠܗܐ. ܐܢ ܐܬܚ ܡܢ ܟܬܒܐ ܩܕܝܫܐ ܓܘ ܚܕܬܐ، ܒܬ ܚܙܚ ܡܢܕܝ ܩܕܡܝܐ، ܡܪܢ ܝܫܘܥ ܡܫܝܚܐ ܒܓܢܗ ܫܩܠܚ ܠܗ ܛܘܦܣܐ ܩܐ ܕܝܢ. ܐܝܟ ܕܐܡܝܪܝ ܐܕܝܘܡ، ܐܢ ܐܬܬ ܐܡܪܬ ܩܐ ܚܕ ܐܢܫܐ، ܐܢܫܐ ܕܝ ܫܟܪ ܠܐܠܗܐ، ܝܥܢܝ ܚܙܝ ܐܠܗܐ ܟܡܐ ܝܠܗ ܥܒܕܐ ܡܢܘܟ. ܚܕܟܡܐ ܒܬ ܐܡܪܝ، ܩܡܘ ܫܟܪܢ ܐܠܗܐ، ܩܡܘ ܐܠܗܐ ܡܘܕܝ ܝܠܗ ܥܒܝܕܐ ܩܐ ܕܝܝ ܩܕ ܐܢܐ ܫܟܪܢ ܠܗ؟ ܗܠܒܬ ܐܗܐ ܐܢܫܐ ܐܝܡܢ ܕܐܡܪ ܠܗ ܐܝܐ ܗܡܙܡܬܐ، ܣܒܒ ܐܨܠܢ ܒܐܠܗܐ ܠܐ ܗܡܢ. ܣܒܒ ܚܕ ܐܢܫܐ ܕܗܡܢ ܒܐܠܗܐ ܠܐ ܐܡܪ ܠܗ ܐܝܐ ܗܡܙܡܬܐ. ܐܘܦܢ ܝܠܗ ܓܘ ܐܝܩܘܬܐ. ܩܡܘ ܫܟܪܢ ܐܠܗܐ؟ ܐܢܐ ܚܕ ܒܝܬܐ ܐܝܬ ܗܘܐ ܠܝ، ܐܬܐ ܠܗ ܚܘܟܡܐ ܩܡ ܫܩܠ ܠܗ ܡܢܝ. ܩܡܘ ܫܟܪܢ ܐܠܗܐ؟ ܐܢܐ ܐܝܬ ܗܘܐ ܠܝ ܒܪܘܢܐ ܝܟܢܐ، ܐܠܗܐ ܩܡ ܫܩܠ ܠܗ. ܐܝܬ ܗܘܐ ܠܝ ܒܪܬܐ ܝܟܢܬܐ، ܐܠܗܐ ܩܡ ܫܩܠ ܠܗ. ܦܠܢ ܡܢܕܝ ܢܦܠ ܠܝ ܓܘ ܐܝܩܘܬܐ، ܛܠܒ ܠܝ ܘܨܘܠܐ ܠܝ، ܐܠܗܐ ܠܐ ܩܡ ܓܘܘܒ ܠܝ. ܩܡܘ ܒܫܟܪܢ ܐܠܗܐ؟ ܐܝܢܐ ܬܝܡܘܢ ܚܙܚ ܡܪܢ، ܕܝܠܗ ܗܘ مثل أعلى ܩܐ ܕܝܢ. ܐܢ ܓܫܩܚ ܡܫܝܚܐ ܒܓܢܗ. ܐܢ ܓܫܩܚ ܓܘ ܠܘܩܐ ܩܦܠܐܘܢ 10 ܓܪܓܐ ܕ21. ܐܝܡܢ ܒܝܕܥܝܐ ܝܘܚ ܩܕ ܪܒܐ Pharisees، ܐܢ فريسيين ܘscribes، كتبة ܘܫܪܟܐ ܕܝܗܘܐ ܕܪܩܘܒܠ ܕܡܪܢ، ܗܡܙܡ ܗܘܐ ܡܪܢ ܩܐ ܕܝܗܝ، ܐܝܢܐ ܠܐ ܦܪܡܝ ܗܘܘ. ܐܝܢܐ ܒܕܝܪܐ ܝܠܗ ܓܘ ܩܦܠܐܘܢ ܕ10 ܓܪܓܐ ܕ21 ܕܠܘܩܐ، ܒܐܡܪܐ ܝܠܗ ܓܘ ܕܗܝ ܣܥܬ ܦܨܚ ܠܗ ܝܫܘܥ ܒܪܘܚܐ ܕܩܘܕܫܐ ܘܐܡܝܪܗ: ܫܟܘܪܐ ܝܘܢ ܐܠܘܟ ܝܐ ܒܒܝ. ܚܙܝܡܘܢ، ܒܪܘܢܐ ܕܐܠܗܐ ܝܠܗ، ܐܝܢܐ ܫܟܘܪܐ ܝܠܗ. ܫܟܘܪܐ ܝܘܢ ܐܠܘܟ ܝܐ ܒܒܝ ܡܪܐ ܕܫܡܝܐ ܘܐܪܥܐ، ܕܡܘܟܣ ܠܘܟ ܐܢܐ ܡܢ ܚܟܝܡ̈ܐ ܘܦܪܡܝܢ̈ܐ ܘܓܠܝܐ ܠܘܟ ܩܐ ܝܠ̈ܐ ܙܥܘܪ̈ܐ. ܗܐ ܒܒܝ، ܗܕܟܐ ܗܘܐ ܠܗ ܨܒܝܢܐ ܩܐ ܕܝܘܟ. ܐܢܝ ܕܝܗܘܘ ܣܦܪ̈ܐ ܘܦܪ̈ܝܫܐ ܚܫܒܝ ܗܘܘ ܠܗ ܓܢܗ فلاسفة، علماء، ܝܠܝܦ̈ܐ. ܐܝܢܐ ܡܘܕܝ؟ ܗܡܙܡܢ ܕܐܠܗܐ ܦܝܫܠܗ ܡܘܟܣܬܐ ܩܡ ܥܝܢ̈ܐ. ܩܐ ܡܢܝ ܓܠܝܐ ܠܗ؟ ܪܘܚܐ ܕܩܘܕܫܐ ܓܠܝ ܠܗ ܩܐ ܚܕܟܡܐ ܐܢܫ̈ܐ بسطاء، ܚܕܟܡܐ ܐܢܫ̈ܐ ܦܫܝܛܐ، ܪܒܐ، ܪܒܐ pure ܐܡܪܚ disciples، ܕܝܗܘܐ ܗܝܟ ܡܢܕܝ، ܠܐ ܝܘܠܦܢܐ ܐܝܬ ܗܘܐ ܠܗܘܢ ܠܐ ܚܕ ܡܢܕܝ. ܐܢܝ ܩܘܒܠ ܠܗܘܢ ܩܐ ܡܫܝܚܐ. ܐܝܢܐ علماء ܕܝܗܝ، فلاسفة ܕܝܗܝ، أصلاً ܠܐ ܩܘܒܠ ܠܗܘܢ ܩܐ ܡܫܝܚܐ. So ܫܟܘܪܐ ܝܘܢ ܐܠܘܟ ܝܐ ܒܒܝ. ܡܪܢ ܫܟܘܪܐ ܝܠܗ ܩܐ ܒܒܗ ܩܕ ܪܘܚܐ ܕܩܘܕܫܐ ܓܠܝ ܠܗ ܩܐ ܕܐܢܝ ܝܠ̈ܐ ܙܥܘܪ̈ܐ. ܓܘ ܝܘܚܢܢ 11، ܡܢ 41 ܗܠ 42، ܒܬ ܚܙܚ ܡܪܢ ܓܘ ܡܘܬܐ ܕܠܥܙܪ، ܓܘ ܡܘܬܐ ܕܠܥܙܪ، ܩܕ ܗܘ ܫܟܘܪܐ ܝܠܗ. ܐܝܡܢ ܕܒܚܙܝܐ ܝܘܚ ܒܐܬܝܐ ܝܠܗ ܒܐܡܪܐ ܝܠܗ، ܫܩܘܠܘܢ ܠܝ ܠܐܗܐ ܟܐܦܐ. ܘܝܫܘܥ ܒܐܡܪܐ ܡܘܪܡ ܠܗ ܥܝܢ̈ܗ ܠܫܡܝܐ، ܘܐܡܝܪܗ: ܝܐ ܒܒܐ، ܡܫܟܘܪܐ ܝܘܢ ܐܠܘܟ ܕܐܢܬ ܟܐ ܫܡܥܬ ܠܝ. ܫܟܘܪܐ ܝܘܢ، ܩܕܡܝܬܐ ܫܟܪܬܐ، ܩܘܒܠܛܝܒܘܬܐ، thanks، ܡܣܘܩܐ ܝܠܗ ܩܐ ܐܠܗܐ. ܝܥܢܝ ܗܘ ܚܘܒܗ ܩܐ ܒܒܗ. ܫܟܘܪܐ ܝܘܢ ܐܠܘܟ ܝܐ ܒܒܐ، ܐܢܬ ܗܡܫܐ ܟܐ ܫܡܥܬ ܠܝ. ܘܝܕܥܢ ܗܡܫܐ ܒܬ ܫܡܥܬ ܠܝ، ܐܠܐ ܒܘܬ ܚܛܪ ܕܐܗܐ ܟܢܫܐ ܕܝܠܗ ܟܠܝܐ ܠܐܟܐ ܒܐܡܪܐ ܝܘܢ ܕܗܡܢܝ ܕܐܢܬ ܩܡ ܫܕܪܬ ܠܝ. ܫܟܘܪܐ ܝܘܢ ܐܠܘܟ. ܡܢ ܩܕܡ ܡܩܝܡ ܩܐ ܠܥܙܪ، ܫܘܟܪܗ ܩܐ ܒܒܐ، ܚܪܬܐ ܐܡܝܪܗ ܩܐ ܠܥܙܪ ܬܐ ܦܠܘܛ، ܘܡܘܩܡ ܠܗ ܡܢ ܓܘ ܕܡܝ̈ܬܐ. ܡܬܝ 26، ܡܢ ܓܪܓܐ ܕ26 ܗܠ 27. ܘܬܝܡܘܢ ܐܢܐ ܘܐܢܬ ܕܝܘܚ ܒܫܡܥܐ، ܚܙܝܡܘܢ ܠܕܐܗܐ. ܩܕ ܡܪܢ ܓܘ ܕܐܗܐ ܩܦܠܐܘܢ، ܡܪܢ ܝܠܗ ܝܬܝܒܐ ܡܢ ܬܠܡܝ̈ܕܗ، ܘܝܠܗ ܗܘ ܚܕ ܪܡܫܐ ܐܚܪܝܐ ܩܕ ܒܐܟܠܐ ܝܠܗ ܡܢ ܬܠܡܝ̈ܕܐ ܕܝܗ. ܡܪܢ ܝܫܘܥ ܡܫܝܚܐ ܗܘܐ ܠܗ ܝܬܝܒܐ ܡܢ ܬܠܡܝ̈ܕܗ 12 ܓܢܬ̈ܐ. ܘܒܝܕܥܝܐ ܝܠܗ ܩܕ ܝܗܘܕܐ ܒܬ ܣܦܝ ܠܗ، ܒܬ ܣܦܝ ܠܗ ܩܕ ܦܐܫ ܩܛܝܠܐ، ܩܕ ܡܐܬ. ܘܟܠܢ ܒܝܕܥܝܐ ܝܘܚ ܩܕ ܒܐܡܪܐ ܝܠܗ ܗܘ ܕܛܡܫ ܐܝܕܐ ܥܡܝ، ܗܘ ܒܬ ܣܦܝ ܠܝ. ܒܝܕܥܝܐ ܝܠܗ ܕܘܠܗ ܬܠܡܝܕܗ ܝܬܝܒܐ ܡܢܗ ܝܗܘܕܐ ܒܬ ܣܦܝ ܠܗ ܩܕ ܦܐܫ ܩܛܝܠܐ ܡܪܢ ܝܫܘܥ ܡܫܝܚܐ. ܐܝܢܐ ܓܘ ܕܐܝܢ ܡܘ ܥܒܕ ܠܗ ܡܪܢ؟ ܫܘܟܪܗ، ܫܘܟܪܗ ܩܐ ܒܒܐ. ܒܐܡܪܐ ܝܠܗ ܫܩܠ ܠܗ ܟܣܐ، ܐܝܡܢ ܕܠܚܡܐ ܒܝܗܒܐ ܝܠܗ، ܐܘܦ ܩܐ ܬܠܡܝܕܗ ܝܗܘܕܐ ܒܝܗܒܐ ܝܠܗ. ܒܐܡܪܐ ܝܠܗ ܐܝܡܢ ܕܫܩܠ ܠܗ ܟܣܐ، ܒܐܡܪܐ ܫܘܟܪܗ، شكر، ܒܝܕܥܝܐ ܝܘܬ، ܘܝܗܒܠ ܠܗ ܩܐ ܕܝܗܝ، ܩܐ ܬܠܡܝ̈ܕܗ، ܐܡܝܪܗ ܫܬܝܡܘܢ ܡܢܗ ܟܠܘܟܘܢ. ܫܘܟܪܗ ܓܘ ܥܕܢܐ ܕܡܘܬܗ، ܒܝܕܥܝܐ ܝܠܗ ܩܕ ܒܬ ܡܐܬ، ܚܕ ܒܬ ܣܦܝ ܠܗ، ܐܝܢܐ ܫܘܟܪܗ ܩܐ ܒܒܐ. ܠܘܩܐ 11، ܠܘܩܐ 17، ܡܢ 11 ܗܠ 19. ܟܠܢ ܐܝܐ ܒܝܕܥܝܐ ܝܘܚ ܝܠܗ ܩܨܬܐ ܕܐܢܝ 10 ܐܢܫ̈ܐ ܕܝܗܘܘ ܓܪ̈ܒܢܐ، ܐܝܬ ܗܘܐ ܠܗܘܢ ܒܘܪܨ، leprosy. ܐܝܡܢ ܕܡܫܝܚܐ ܦܩܕܐ ܝܠܗ ܩܐ ܕܝܗܝ، ܣܒܒ ܐܢܝ ܡܢ ܪܚܩܐ ܡܩܘܚܐ ܝܢܐ ܒܐܡܪܐ ܝܢܐ: ܝܐ ܝܫܘܥ ܒܪܘܢܐ ܕܕܘܝܕ ܡܪܚܡ ܥܠܢ. ܒܐܡܪܐ ܝܠܗ ܚܘܫܘܢ ܡܚܙܝܡܘܢ ܓܢܘܟܘܢ ܩܐ ܟܗܢ̈ܐ. ܐܝܡܢ ܒܚܫܐ ܝܢܐ، ܒܚܙܝܐ ܝܢܐ ܒܓܢܝܗܝ ܩܕ ܗܘ ܡܪܥܐ ܕܓܪܒܐ ܚܫ ܠܗ ܡܢܝܗܝ. 10 ܓܢܬ̈ܐ ܝܗܘܘ. ܥܒܘܕܘܢ انتباه ܠܕܐܗܐ ܡܢܕܝ، ܝܥܢܝ focus ܡܢܝ ܠܕܐܗܐ ܡܢܕܝ. 10 ܓܢܬ̈ܐ ܝܗܘܘ. ܐܝܢܐ ܡܢ 10 ܓܢܬ̈ܐ ܐܚܟܝ ܚܕ ܕܥܪܗ. ܚܕ. ܐܬܐ ܠܗ ܒܪܚܛܐ، ܒܪܚܛܐ. ܒܐܡܪܐ ܡܘ ܥܒܕ ܠܗ؟ ܒܐܡܪܐ ܪܘܦܐ ܠܗ ܓܢܗ ܩܡ ܐܩܠܐ ܕܡܪܢ ܝܫܘܥ ܡܫܝܚܐ. ܪܘܦܐ ܠܗ ܓܢܗ ܩܡ ܐܩܠܐ ܕܡܪܢ ܝܫܘܥ ܡܫܝܚܐ، ܫܟܘܪܐ ܩܐ ܡܪܢ ܩܕ ܒܣܡ ܠܗ. ܒܐܡܪܐ ܝܠܗ ܝܫܘܥ ܩܐ ܕܝܗ، ܒܐܡܪܐ ܝܗܘܐ: ܩܡܘ ܠܐ ܝܗܘܐ ܐܢܐ 10؟ ܠܐ ܝܗܘܐ ܐܢܐ 10 ܒܘܣܡ ܠܝ؟ ܟܐ ܝܢܐ ܬܫܥܐ ܐܚܪ̈ܢܐ؟ ܩܡܘ ܗܕܟܐ ܠܐ ܡܨܝ ܠܗܘܢ ܩܕ ܐܬܝ، ܝܥܢܝ ܕܥܪܝ، ܘܝܗܒܝ ܚܩܪܐ ܩܐ ܐܠܗܐ ܘܫܟܪܝ ܩܐ ܐܠܗܐ؟ ܐܚܟܝ ܐܢ ܐܗܐ ܐܢܫܐ ܕܝܠܗ ܢܘܟܪܝܐ؟ ܣܒܒ ܗܘ ܕܥܪܗ ܒܐܡܪܐ ܝܗܘܐ ܠܐ ܝܗܘܐ ܝܗܘܕܝܐ. ܘܐܕܝܘܡ ܡܫܝܚܐ ܩܐ ܕܝܝ ܘܩܐ ܕܝܘܟܘܢ ܒܩܘܪܐ ܝܠܗ: ܟܡܐ ܓܗ̈ܐ ܡܫܝܚܐ ܥܒܝܕܐ ܝܠܗ ܡܢܢ ܨܦܝܘܬܐ؟ ܟܡܐ ܓܗ̈ܐ ܡܫܝܚܐ ܥܒܝܕܐ ܝܠܗ ܡܢܢ ܚܕܟܡܐ ܡܢܕܝܢ̈ܐ ܕܐܚܢܢ ܠܐ ܝܘܚ ܣܦܝܪ̈ܐ؟ ܦܘܪܩܢ ܝܠܗ ܡܢ ܥܓܙܝܬ̈ܐ، ܦܘܪܩܢ ܝܠܗ ܡܢ ܡܪ̈ܥܐ، ܦܘܪܩܢ ܝܠܗ ܡܢ accidents، ܕܐܫܟܪܐ ܗܘܝܬܐ ܝܠܗ ܩܡ ܥܝܢܢ accident، ܒܝܕܥܝܐ ܝܘܚ ܒܬ ܡܝܬܚ، ܡܫܝܚܐ ܦܘܪܩܢ ܝܠܗ. ܟܡܐ ܡܢܢ ܝܘܚ ܫܟܝܪ̈ܐ ܩܐ ܡܪܝܐ؟ يا رب، ܝܘܚ ܐܝܟ ܕܐܢܝ ܬܫܥܐ ܕܠܐ ܕܥܪܗܘܢ ܫܘܟܪܗܘܢ ܩܐ ܐܠܗܐ؟ ܝܢ ܝܘܚ ܐܝܟ ܕܗܘ ܐܢܫܐ ܕܒܢܘܫܗ ܕܥܪܗ ܒܪܝܟ ܠܗ ܩܡ ܐܩܠܐ ܕܡܪܢ ܝܫܘܥ ܡܫܝܚܐ؟ ܟܡܐ ܡܪܢ ܥܒܝܕܐ ܝܠܗ ܨܦܝܘܬܐ ܡܢܘܟ. ܗܝܟ ܕܝܪܐ ܝܘܬ، ܫܟܝܪܐ ܝܘܬ ܩܐ ܐܠܗܐ؟ ܐܢܐ ܙܐ، ܗܪ ܗܘ ܡܢܕܝ ܩܐ ܓܢܝ ܒܐܡܪܐ ܝܘܢ، ܕܝܪܐ ܝܘܢ، ܣܓܝܕܐ ܝܘܢ ܩܐ ܐܠܗܐ؟ ܐܗܐ ܝܠܗ ܛܥܢܬܐ ܕܡܢܬܐ ܡܢ ܐܠܗܐ، ܫܟܪܬܐ ܩܐ ܐܠܗܐ. ܦܘܠܘܣ ܫܠܝܚܐ ܓܘ 1 ܬܣܠܘܢܝܩܝ̈ܐ، ܩܦܠܐܘܢ ܕ5، ܓܪܓܐ ܕ16 ܗܠ 18، ܒܐܡܪܐ ܝܠܗ: ܗܡܫܐ ܗܘܝܡܘܢ ܚܕܝ̈ܐ. ܗܡܫܐ ܗܘܝܡܘܢ ܚܕܝ̈ܐ ܘܡܨܠܘܝܐ ܕܠܐ ܟܠܝܬܐ. ܘܒܟܠ ܡܢܕܝ ܒܐܡܪܐ ܗܘܝܬܘܢ ܫܟܘܪ̈ܐ، شاكرين. ܗܘܝܬܘܢ ܫܟܘܪ̈ܐ ܩܐ ܐܠܗܐ. ܣܒܒ ܐܗܐ ܝܠܗ ܪܙܝܐ ܕܐܠܗܐ، ܨܒܝܢܐ ܕܐܠܗܐ ܒܝܫܘܥ ܡܫܝܚܐ ܒܘܬ ܕܝܘܟܘܢ. ܝܥܢܝ ܗܡܫܐ ܗܘܝܬܘܢ ܫܟܘܪ̈ܐ ܩܐ ܡܪܝܐ. ܐܝܢܐ ܐܚܢܢ ܐܝܟ ܕܐܡܝܪܝ ܓܘ ܫܪܝܬܐ ܕܗܡܙܡܬܝ، ܡܨܚ شكاوي ܘܩܒܠܬܐ ܠܕܐܘܐ، ܘܩܒܠܬܐ ܠܥܕܬܐ، ܘܩܒܠܬܐ ܠܐܦܣܩܘܦܐ، ܘܩܒܠܬܐ ܠܟܗܢ̈ܐ، ܘܩܒܠܬܐ ܠܫܡܫ̈ܐ، ܒܩܒܠܚ ܘܛܪܛܘܡܚ ܘܫܟܘܪܐ ܕܡܢܕܝܢ̈ܐ، ܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ ܒܐܡܪܐ ܝܘܚ. ܐܝܢܐ ܫܟܪܬܐ ܡܢ ܦܘܡܐ ܠܐ ܝܠܗ ܦܠܛܐ. ܟܐ ܛܪܛܡܚ ܠܗܘܐ، ܒܠܟܐ ܐܘܦ ܐܢܐ ܗܘ ܩܕܡܝܐ. ܣܒܒ ܠܐܟܐ ܐܕܝܘܡ ܐܢܐ ܕܘܢ ܬܝܒܐ ܝܐ ܚܠܩܬܐ ܥܒܕܐ ܝܘܢ، ܝܥܢܝ ܕܐܢܐ ܝܘܡܢ̈ܐ ܝܗܘܐ ܒܠܟܐ minus 14 ܟܣܠܢ. ܝܥܢܝ ܚܕܟܡܐ ܓܗ̈ܐ ܦܠܛܢ ܩܡ ܬܪܥܐ ܕܝܠܗ minus 14، ܐܝܡܢ ܒܐܬܝܐ ܝܘܢ ܓܘ ܒܝܬܐ ܦܬܚܢ freezer، ܐܝܬܠܝ ܓܘ ܒܫܠܢܬܐ ܕܝܝ، ܒܩܪܬܐ ܕܝܠܗ ܓܘ freezer ܠܐ ܝܘܢ ܒܪܝܫܐ، ܣܒܒ ܡܘܕܝ ܝܠܗ ܩܡ ܬܪܥܐ ܒܘܫ ܩܪܬܐ ܡܢ freezer ܕܝܝ. ܟܐ ܛܪܛܡܢ. ܐܝܢܐ ܝܠܗ ܕܘܙ؟ ܠܐ، ܚܠܛܐ ܝܠܗ. ܓܪܓ ܫܟܪܚ ܩܐ ܐܠܗܐ. ܓܪܓ ܫܟܪܚ ܩܐ ܡܪܝܐ. ܗܡܫܐ ܗܘܝܡܘܢ ܨܠܘܝܐ ܘܫܟܘܪܐ ܩܐ ܐܠܗܐ. ܣܒܒ ܐܗܐ ܝܠܗ مشيئة ܕܐܠܗܐ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܙܐ ܓܘ ܐܓܪܬܐ ܕܒܟܬܒܐ ܝܠܗ ܩܐ ܛܝܡܬܐܘܣ، ܒܐܡܪܐ ܝܠܗ ܪܙܝܘܬܐ ܡܢ ܐܗܘܠ ܝܠܗ ܚܕ مكسب ܪܒܐ ܓܘܪܐ. ܚܕ ربح ܪܒܐ ܓܘܪܐ ܝܠܗ. ܓܘ ܟܠ ܐܗܘܠ ܕܝܘܬ، ܓܘ ܟܠ ܐܗܘܠ ܕܝܘܬ. ܐܝܢܐ ܐܝܟ ܕܐܡܝܪܝ ܐܚܢܢ ܛܪܛܘܡܐ ܝܘܚ ܪܒܐ ܡܢ ܡܢܕܝܢ̈ܐ. ܐܢ ܚܕܟܡܐ ܡܢܢ، ܚܕ ܡܢܢ ܡܪܥ ܠܗ، ܚܕܟܡܐ influenza ܩܡ ܗܘܝ ܠܗ، ܒܫܪܐ ܛܪܛܘܡܐ. ܘܦܪܝܫܐܝܬ ܐܝܟ ܕܐܡܪܢ، ܐܚܢܢ ܐܘܪܙܐ ܒܘܫ ܓܝܪܐ ܝܥܒܕܚ ܠܗ ܡܢ ܢܩܒ̈ܐ. ܢܩܒܐ ܓܘ ܟܠ ܐܗܘܠ ܕܗܘܝܐ ܡܪܝܥܬܐ ܡܣܟܢܬܐ، ܘܟܠܦܬ، ܘܒܝܬܘܬܐ، ܘܝܠ̈ܐ، ܐܝܢܐ ܚܙܝܬ ܠܗ ܗܡܫܐ ܗܘ ܓܚܟܐ ܓܘ ܦܘܡܗ. ܐܚܢܢ ܐܘܪܙܐ، ܗܪ ܚܕܟܡܐ ܡܪܥ ܠܢ، ܦܘܙܢ ܡܨܠܝܚ ܠܗ، ܝܥܒܪܚ ܓܘ ܐܘܬܚ، ܠܐ ܒܥܝܚ ܗܝܟ ܚܕ ܗܡܙܡ ܡܢܢ. ܐܝܢܐ ܗܘܚ ܫܟܘܪܐ، ܠܐ ܗܘܚ ܛܪܛܘܡܐ. ܕܘܝܕ ܡܠܟܐ، ܓܘ ܡܙܡܘܪܐ ܕ103، ܓܪܓܐ 2، ܚܒܪܐ ܪܒܐ ܫܦܝܪܐ ܒܐܡܪܐ ܝܠܗ ܕܘܝܕ ܡܠܟܐ: ܒܪܟ ܢܦܫܝ ܠܡܪܝܐ، ܘܠܐ ܬܛܥܢ ܥܒܕܘܗ. ܐܠܐ ܒܚܠܛܐ ܓܘ ܠܫܢܐ ܥܬܝܩܐ ܗܕܟܐ ܒܐܬܝܐ ܝܠܗ. ܒܪܟ ܢܦܫܝ ܠܡܪܝܐ. ܒܪܟ ܝܐ ܓܢܝ، ܝܐ نفسي، ܒܪܟ ܠܡܪܝܐ، ܘܠܐ ܡܢܫܝܬ ܠܗܘܢ ܐܢ ܡܢܕܝܢ̈ܐ ܨܦܝܝ ܕܝܠܗ ܥܒܝܕܗ ܩܐ ܕܝܟܝ. باركي يا نفسي الرب، ولا تنسي كل حسناته. ܟܠ ܐܢ benefits ܕܝܠܗ ܥܒܝܕܗ ܩܐ ܕܝܘܟ ܠܐ ܡܢܫܝܬ ܠܗܘܢ. ܐܢܝ ܕܝܕܥܬ ܠܗܘܢ، ܐܢܝ ܕܠܐ ܝܕܥܬ ܠܗܘܢ. ܒܪܟ ܢܦܫܝ ܠܡܪܝܐ. ܥܡ ܕܐܗܐ، ممكن ܐܚܬܘܢ ܕܝܬܘܢ ܠܐ ܝܬܘܢ ܓܘ Europe، ممكن ܫܡܥ ܠܘܟܘܢ ܝܢ ܠܐ ܫܡܥ ܠܘܟܘܢ. ܓܘ ܕܐܢܝ ܥܕܢܬ̈ܐ ܕܗܘܐ ܠܗ ܐܗܐ so-called virus ܕcorona، ܓܘ ܐܝܛܠܝܐ، ܝܕܥܝܬܘܢ ܪܒܐ ܐܢܫ̈ܐ ܘܓܘܙ ܠܗܘܢ، ܪܒܐ ܐܢܫ̈ܐ ܓܘܪ̈ܐ ܒܫܢ̈ܐ ܡܝܬ ܠܗܘܢ. ܒܐܡܪܐ ܚܕ ܡܢ ܐܝܛܠܝ̈ܐ ܡܪܝܥܐ ܝܗܘܐ ܒܕܐܗܐ ܡܪܥܐ ܕcorona. ܠܘܒܠܗ ܗܘܐ ܠܒܝܬ ܟܪ̈ܝܗܐ، ܠhospital، المشفى. ܘܐܚܪܢܐ treatment ܥܒܝܕܐ ܝܢܐ ܩܐ ܕܝܗ، ܐܝܟ ܕܝܠܗ لازم، ܕܘܟܬܘܪ̈ܐ ܝܗܒܐ ܝܢܐ oxygen ܩܕ ܚܝܐ ܗܘ ܐܢܫܐ، ܣܒܒ ܡܒܝܘܢܐ ܪܬܐ ܕܝܗ ܠܐ ܝܗܘܐ ܨܦܝܝ. ܐܝܡܢ ܕܝܢܐ ܝܗܒܐ oxygen، ܗܘ ܐܢܫܐ ܒܣܝܡܐ ܝܠܗ، ܦܠܝܛܐ ܝܠܗ، ܚܝܫܐ ܝܠܗ ܠܒܝܬܘܬܗ. ܡܢ ܒܬܪ ܚܕܐ ܥܕܢܐ، ܒܝܬ ܟܪ̈ܝܗܐ، hospital، ܫܘܕܪܬܐ ܝܠܗ ܩܐ ܕܝܗ ܚܕ invoice ܒ500 euro. ܟܬܝܒܐ ܝܢܐ ܩܐ ܕܝܗ ܩܕ ܐܚܢܢ ܩܡ ܝܗܒܚ ܠܘܟ oxygen، ܘoxygen ܕܩܪܗ 500 euro، ܐܢܐ ܓܪܓ ܦܪܥܬ ܠܗܘܢ. ܘܓܒܘܬܗ ܝܠܗ ܓܪܓ ܦܪܥ ܠܗܘܢ. ܐܝܢܐ ܗܘ ܐܢܫܐ ܐܝܛܠܝܐ ܡܘ ܐܡܝܪܗ؟ ܐܡܝܪܗ، ܩܐ ܚܕܐ ܥܕܢܐ ܪܒܐ ܟܪܝܬܐ ܩܡ ܝܗܒܝܬܘܢ ܠܝ oxygen، ܫܩܠ ܠܘܟܘܢ ܡܢܝ 500 euro. ܒܣ ܟܡܐ ܓܪܓ ܐܢܐ ܫܟܪܢ ܩܐ ܐܠܗܐ، ܫܘܒܚܐ ܠܫܡܗ، ܩܕ ܐܢܐ ܥܘܡܪܝ ܒܠܟܐ 70، 80 ܫܢ̈ܐ ܝܠܗ، ܡܪܝܐ ܐܢܐ 70، 80 ܫܢ̈ܐ oxygen ܒܝܗܒܝ ܝܠܗ ܩܕ ܚܝܢ ܒܝܗ، ܘܗܝܟ ܥܕܢܐ ܠܐ ܝܠܗ ܛܠܝܒܐ ܗܝܟ ܡܢܕܝ ܡܢܝ، ܫܒܘܩ ܡܢ ܕܒܥܝ ܠܝ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܩܕ ܕܥܪܢ ܟܣܠܗ. ܘܐܝܐ ܝܠܗ ܩܐ ܕܝܝ ܘܩܐ ܕܝܘܟܘܢ. ܐܚܢܢ ܠܐ ܪܓܫܚ ܒܕܐܗܐ ܡܢܕܝ. ܗܕܝܐ ܕܘܢ ܬܝܒܐ ܗܡܙܘܡܐ ܡܢܘܟܘܢ، ܗܘ ܕܡܪܝܐ ܕܝܠܗ ܒܝܗܒܐ، ܗܝ oxygen ܕܝܘܚ ܒܫܩܠܗ. ܡܪܝܐ ܠܐ ܝܠܗ ܒܫܩܠܗ ܡܢܢ، ܠܐ ܝܠܗ ܒܝܗܒܐ ܩܐ ܕܝܢ ܒܙܘܙ̈ܐ، ܠܐ ܚܝܠܐ ܘܠܐ ܗܝܟ، ܡܢ ܚܘܒܗ ܒܝܗܒܐ ܝܠܗ ܩܐ ܕܝܢ. ܫܟܪܚ ܩܐ ܐܠܗܐ. ܚܪܬܐ ܗܕܝܐ ܒܬ ܐܬܢ، ܚܕ ܐܢܫܐ ܒܬ ܐܡܪ، okay، ܡܪܝ ܥܒܕܝܫܘܥ، ܐܢܬ ܒܣܝܡܐ. ܝܥܢܝ ܚܕܟܐ ܕܘܬ ܩܢܘܥܐ ܝܘܬ، ܘܝܢ ܠܐ ܪܙܝ ܒܗܡܙܡܝܬܘܟ. ܐܝܢܐ ܚܕ ܒܬ ܒܩܪ ܒܬ ܐܡܪ، okay، ܒܘܬ ܡܘܕܝ ܫܟܪܢ ܩܐ ܐܠܗܐ؟ ܘܕܘܙ ܝܠܗ ܒܕܘܙܘܬܐ، ܝܥܢܝ ܟܠ ܚܕ ܡܢܢ ܐܕܝܘܡ ܒܬ ܒܩܪ ܠܗ ܒܘܩܪܐ. ܐܘܦ ܐܢܐ ܒܬ ܒܩܪܢ، ܩܐ ܡܘܕܝ، ܒܘܬ ܡܘܕܝ ܫܟܪܢ ܩܐ ܐܠܗܐ؟ ܚܕܟܡܐ ܟܐ ܐܡܪܝ ܩܕ ܚܕ ܡܢ ܩܕܝܫ̈ܐ ܒܐܡܪܐ ܝܠܗ ܩܕ ܗܘ ܡܢܕܝ ܒܘܫ ܓܘܪܐ ܓܘ ܕܘܢܝܐ ܠܐ ܝܠܗ ܗܘ ܐܢܫܐ ܕܨܠܐ ܨܠܘܬܐ، ܗܘ ܐܢܫܐ ܕܨܐܡ، ܝܢ ܗܘ ܐܢܫܐ ܕܗܝܪ، ܝܗܒܠ ܐܪ̈ܘܢܐ. ܐܠܐ ܗܘ ܡܢܕܝ ܒܘܫ ܓܘܪܐ ܓܘ ܕܐܗܐ ܥܠܡܐ ܝܠܗ ܗܘ ܐܢܫܐ ܕܫܟܪ ܗܡܫܐ ܩܐ ܐܠܗܐ. ܚܕܟܡܐ ܒܐܡܪܐ ܝܢܐ، ܚܕ ܩܕܝܫܐ ܗܕܟܐ ܒܐܡܪܐ ܝܠܗ. ܠܐ ܝܠܗ ܗܘ ܕܟܡܐ ܨܐܡ، ܟܡܐ ܨܠܐ ܘܫܪܟܐ، ܗܘ ܐܢܫܐ ܕܫܟܪ ܩܐ ܐܠܗܐ. ܗܠܒܬ ܐܢܐ ܒܠܟܐ ܒܣܙܓܪܢ، ܐܝܢ ܫܟܪܬܐ ܗܡܫܐ ܓܪܓ ܗܘܝܐ، ܐܝܢܐ ܕܠܐ ܨܘܡܐ ܘܕܠܐ ܨܠܘܬܐ ܢܡܘܡܟܢ ܝܠܗ ܐܗܐ ܡܢܕܝ ܗܘܐ. ܨܘܡܐ ܘܨܠܘܬܐ ܟܐ ܡܠܦܝ ܠܢ مواهب ܕܐܠܗܐ، ܚܠܥܬ̈ܐ ܕܐܠܗܐ. ܘܐܝܡܢ ܕܚܙܚ ܠܗܘܢ ܐܢ ܚܠܥܬ̈ܐ ܕܐܠܗܐ ܘܠܐ ܚܙܚ ܠܗܘܢ ܙܐ، ܐܚܢܢ ܫܟܪܚ ܩܐ ܡܪܝܐ. ܣܒܒ ܒܘܬ ܟܠ ܡܢܕܝ ܐܚܢܢ ܓܪܓ ܫܟܪܚ ܩܐ ܐܠܗܐ، ܓܘ ܨܘܡܢ ܘܓܘ ܨܠܘܬܢ. ܒܘܬ ܡܘܕܝ ܫܟܪܚ ܩܐ ܐܠܗܐ؟ ܫܟܪܚ ܩܐ ܐܠܗܐ ܒܘܬ ܟܠ ܐܢܝ ܚܠܥܬ̈ܐ ܪ̈ܘܚܢܝܐ ܕܝܠܗ ܝܗܒܐ ܩܐ ܕܝܢ. ܦܘܠܘܣ ܫܠܝܚܐ ܓܘ 2 ܩܘܪ̈ܢܬܝܐ، ܩܦܠܐܘܢ ܕ9 ܘܓܪܓܐ ܕ15 ܒܐܡܪܐ ܝܠܗ، ܐܘܦ ܐܚܢܢ ܝܐܡܪܚ ܠܗ ܓܘ ܪܙܐ، ܗܡܫܐ ܐܝܡܢ ܕܦܪܩܚ ܡܢ ܩܘܪܒܢܐ ܝܐܡܪܚ، ܫܘܒܚܐ ܠܗ ܥܠ ܡܘܗܒܬܐ ܕܠܐ ܡܬܡܠܐ. ܝܥܢܝ ܫܟܘܪܐ ܝܘܚ ܩܐ ܐܠܗܐ ܒܘܬ ܕܗܝ ܚܠܥܬܗ ܕܠܐ ܦܐܫ، ܐܝܟ ܕܐܡܪܚ، ܗܘܡܙܡܐ ܒܘܬ ܕܝܗ. ܝܥܢܝ نشكر الله على عطيته التي لا يعبر عنها. ܗܝܟ ܥܕܢܐ ܠܐ ܡܨܬ وصفت ܠܗ، ܝܠܗ عطية ܕܐܠܗܐ. ܫܟܪܚ ܠܗ ܩܐ ܐܠܗܐ ܒܘܬ ܕܐܢܝ ܒܘܪ̈ܟܬܐ ܪ̈ܘܚܢܝܐ ܕܝܠܗ ܒܝܗܒܐ ܩܐ ܕܝܢ. ܫܟܪܚ ܠܗ ܩܐ ܐܠܗܐ ܒܘܬ ܒܪܘܢܗ ܕܫܘܕܪܗ ܩܐ ܒܘܬ ܕܝܢ ܘܩܡ ܙܒܢ ܠܢ ܒܕܡܗ ܩܕܝܫܐ، ܟܕ ܐܚܢܢ ܚܛܝ̈ܐ ܝܘܚ ܗܘܐ. ܐܚܢܢ ܝܘܚ ܡܘܟܪܒܐ ܩܐ ܐܠܗܐ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ. ܐܠܗܐ ܣܘܙܓܪܗ ܥܡܢ ܒܡܘܬܐ ܕܒܪܘܢܗ. ܐܠܗܐ ܩܡ ܒܥܐ ܠܢ، هكذا أحب الله العالم، ܩܡ ܡܚܒ ܠܢ ܐܠܗܐ، ܫܘܕܪܗ ܒܪܘܢܗ ܩܐ ܒܘܬ ܕܝܢ. ܫܟܪܚ ܠܗ ܩܐ ܡܪܝܐ، ܫܟܪܚ ܠܗ ܩܐ ܒܒܐ، ܫܟܪܚ ܠܗ ܩܐ ܪܘܚܐ ܕܩܘܕܫܐ، ܫܟܪܚ ܠܗ ܩܐ ܒܪܘܢܐ ܕܡܝܬ ܠܗ ܒܘܬ ܚܛܪ ܕܝܢ. ܗܪ ܒܕܗܝ ܥܕܢܐ ܙܐ ܓܪܓ ܫܟܪܚ ܠܗ ܩܐ ܡܪܝܐ ܩܐ ܒܘܬ ܡܪܢ ܝܫܘܥ ܡܫܝܚܐ، ܩܐ ܒܘܬ ܦܘܪܩܢܐ، خلاص، ܗܘ salvation. ܩܕ ܐܢܐ ܡܢ ܗܕܝܐ ܘܒܬܪ ܦܝܫܠܝ ܚܘܠܠܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ. ܫܟܪܢ ܠܗ ܩܐ ܡܪܝܐ ܩܕ ܩܡ ܥܒܕ ܠܝ ܒܪܘܢܐ ܕܝܗ بالتبني. ܗܠܒܬ ܐܢܐ ܘܐܢܬ ܝܘܚ بالتبني، ܐܝܢܐ ܝܫܘܥ ܡܫܝܚܐ ܝܠܗ ܐܝܬܝܐܝܬ، ܝܠܗ ܒܪܘܢܐ ܕܒܒܐ، ܣܒܒ ܡܢ ܒܒܐ ܗܘܝܐ ܝܠܗ. ܐܝܢܐ ܐܢܐ ܘܐܢܬ ܗܘܝܐ ܝܘܚ ܒܒܢܘܢ̈ܐ ܕܐܠܗܐ بالتبني، ܒadoption، adoptera، ܐܝܟ ܕܐܡܪܝ ܠܗ ܣܘܝܕܝ̈ܐ. ܩܐ ܒܘܬ ܕܐܗܐ ܐܚܢܢ ܓܪܓ ܫܟܪܚ ܠܗ ܒܘܬ ܕܐܗܐ salvation، ܩܕ ܐܢܐ ܘܐܢܬ ܚܛܝܬ̈ܢ ܦܝܫܠܗܘܢ ܓܪܝܕܐ، ܦܝܫܠܢ ܩܪܝܐ ܒܢܘܢ̈ܐ ܕܐܠܗܐ، ܦܝܫܠܢ ܚܘܠܠܐ ܒܡܥܡܘܕܝܬܐ. ܩܐ ܐܝܟ ܕܝܠܗ ܒܐܡܪܐ ܦܘܠܘܣ ܫܠܝܚܐ ܓܘ ܩܘܠܣܝ̈ܐ 1:12، ܒܐܡܪܐ: ܫܟܪܝܬܘܢ ܩܐ ܐܠܗܐ ܒܒܐ، ܩܕ ܩܡ ܡܚܫܚ ܠܢ ܠܡܝܪܬܓܪܘܬܐ ܕܩܕܝܫ̈ܐ ܒܒܗܪܐ. ܝܥܢܝ، ܫܒܘܩ ܡܢ ܩܡ ܦܪܩ ܠܢ ܒܒܪܘܢܗ، ܒܒܐ ܫܘܒܚܐ ܠܫܡܗ ܩܡ ܦܪܩ ܠܢ ܒܒܪܘܢܗ، ܩܡ ܥܒܕ ܠܢ ܗܪ ܒܕܗܝ ܥܕܢܐ ܩܕ inherit ܥܒܕܚ، ܗܘܐ ܠܢ ܚܕ ميراث ܓܘ ܡܠܟܘܬܐ ܕܐܠܗܐ ܥܡ ܕܡܪܢ ܝܫܘܥ ܡܫܝܚܐ. ܡܢܕܝ ܐܚܪܢܐ ܩܡܘ، ܝܢ ܒܘܬ ܡܘܕܝ ܫܟܪܢ ܐܠܗܐ؟ ܓܪܓ ܫܟܪܚ ܩܐ ܐܠܗܐ ܒܘܬ ܕܗܝ ܚܘܠܡܢܐ، ܗܝ ܨܚܘܬܐ، ܗܝ health ܕܡܪܝܐ ܝܗܒܐ ܝܠܗ ܩܐ ܕܝܝ ܘܩܐ ܕܝܘܟܘܢ. ܝܕܥܝܬܘܢ ܐܚܢܢ ܗܝܟ ܥܕܢܐ ܠܐ ܫܟܪܚ ܩܐ ܐܠܗܐ ܒܘܬ ܕܐܗܐ ܡܢܕܝ. ܟܐ ܩܝܡܚ ܩܕܡܬܐ ܒܠܟܐ، ܚܪܝܫܐ، ܚܕ ܡܢܕܝ ܙܥܘܪܐ، ܟܐܝ ܒܫܬܚ، ܬܒ ܠܢ ܓܘ ܐܬܡܒܝܠ ܘܚܫ ܠܢ. ܐܝܢܐ ܠܐ ܩܝܡܚ ܫܟܪܚ ܩܐ ܐܠܗܐ ܩܕ ܐܡܪܚ ܝܐ ܡܪܝ ܗܘܝܬ ܒܣܝܡܐ، ܩܕ ܐܕܝܘܡ ܙܐ ܩܡ ܦܠܛܬ ܠܝ ܠܒܗܪܐ ܕܐܗܐ ܥܠܡܐ، ܐܕܝܘܡ ܙܐ ܚܝܐ ܝܘܢ. ܝܕܥܝܬܘܢ ܚܕܟܡܐ ܝܡܪܝ ܩܕ ܨܚܘܬܐ ܝܢ ܚܘܠܡܢܐ، ܝܢ health، ܝܢ صحة، ܝܠܗ ܒܕܡܝܬܐ ܕܚܕ ܬܓܐ، ܚܕ crown، ܚܕ تاج ܝܠܗ ܒܪܫܘܟ. ܘܐܗܐ تاج ܗܝܟ ܚܕ ܠܐ ܚܙܐ ܠܗ ܫܒܘܩ ܡܢ ܕܗܘ ܐܢܫܐ ܡܪܥܢܐ. ܐܝܡܢ ܕܐܢܬ ܬܦܩܬ ܒܚܕ ܐܢܫܐ ܓܘ ܒܝܬܐ ܕܝܠܗ ܡܪܥܐ، ܫܦܝܠܐ ܝܠܗ، paralyzed ܗܘܝܐ ܝܠܗ، ܚܕ ܐܢܫܐ ܐܝܬ ܠܗ ܡܪܥܐ ܠܐ ܒܣܡܢܐ، ܚܕ ܐܢܫܐ ܐܝܬ ܠܗ cancer، ܚܕ ܐܢܫܐ ܣܡܝܐ ܝܠܗ، ܚܕ ܐܢܫܐ ܠܐ ܫܡܥ، ܫܪܟܐ ܕܐܢܝ ܡܢܕܝܢ̈ܐ. ܐܝܡܢ ܕܐܢܬ ܥܒܪܐ ܝܘܬ ܟܣܠܗ، ܐܗܐ ܐܢܫܐ ܒܚܙܝܐ ܝܠܗ ܒܪܫܘܟ ܚܕ ܬܓܐ، ܚܕ تاج ܒܚܙܝܐ ܝܠܗ ܒܪܫܘܟ. ܐܗܐ تاج ܝܠܗ ܗܘ ܚܘܠܡܢܐ، ܗܝ صحة، ܗܝ health ܕܐܠܗܐ ܝܗܒܐ ܝܠܗ ܩܐ ܕܝܘܟ. يا رب، ܐܢܐ ܫܟܪܢ ܠܗ ܐܠܗܐ ܒܘܬ ܕܐܗܐ ܡܢܕܝ؟ ܐܢܬ ܫܟܪܬ ܠܗ، ܐܢܬ ܫܟܪܬ ܠܗ ܩܐ ܡܪܝܐ ܝܢ ܠܐ؟ ܒܘܬ ܕܐܗܐ صحة ܕܝܠܗ ܝܗܒܐ ܩܐ ܕܝܘܟܘܢ. ܡܘܚܒ̈ܝ، ܝܥܢܝ، ܚܝ̈ܐ ܕܠܐ ܫܟܪܬܐ ܩܐ ܡܪܝܐ، ܝܠܗ ܒܕܘܙܘܬܐ، ܝܥܢܝ، ܟܐ ܕܡܝܐ ܠܡܘܬܐ. ܟܐ ܕܡܝܐ ܠܡܘܬܐ. ܘܝܕܥܝܬܘܢ ܩܕ ܐܝܟ ܕܝܠܗ ܗܡܙܡܢ ܕܡܪܝܐ ܒܐܬܝܐ ܩܐ ܕܝܢ، ܗܡܙܡܢ ܕܐܠܗܐ ܕܝܠܗ ܒܐܬܝܐ ܩܐ ܕܝܢ، ܠܐ ܥܓܒܝܬܘܢ ܩܕ ܐܡܪܢ ܩܐ ܕܝܘܟܘܢ، ܘܟܠܘܟܘܢ ܒܚܙܝܐ ܝܬܘܢ ܩܕ ܐܕܝܘܡ، ܡܢ ܦܘܡܐ ܕܒܪܢܫܐ، ܗܡܙܡܢ̈ܐ ܘܛܪܛܡܝܬ̈ܐ ܘܫܪܟܐ ܕܡܢܕܝܢ̈ܐ ܦܠܛܐ ܝܢܐ، ܗܝܟ ܥܕܢܐ ܫܟܪܬܐ ܠܝܬܢ ܓܘ ܦܘܡܐ ܕܒܪܢܫܐ. ܝܕܥܝܬܘܢ ܩܡܘ؟ ܣܒܒ ܡܛܐ ܠܢ ܓܘ ܙܒܢ̈ܐ ܐܚܪ̈ܝܐ، ܦܪܩܬܐ ܕܕܘܢܝܐ. ܚܙܝܡܘܢ ܦܘܠܘܣ ܫܠܝܚܐ، 2020 ܫܢ̈ܐ ܡܢ ܩܕܡ ܐܕܝܐ، ܐܝܡܢ ܒܟܬܒܐ ܝܠܗ ܩܐ ܕܝܢ ܒܘܬ ܙܒܢ̈ܐ ܐܚܪ̈ܝܐ. ܗܠܒܬ، ܡܢܕܝ، ܚܕ ܕܘܟܐ ܒܐܡܪܐ ܝܠܗ ܒܪܢܫܐ ܒܙܒܢ̈ܐ ܐܚܪ̈ܝܐ ܒܬ ܗܘܐ ܡܚܒܢܐ ܕܓܢܗ، ܡܚܒܢܐ ܕܙܘܙܐ. ܐܝܢܐ علامات، ܐܝܢܐ signs ܝܢ ܠܐ؟ ܐܢܐ ܒܚܫܒܐ ܝܘܢ ܪܒܐ ܝܢܐ. ܐܕܝܘܡ ܒܪܢܫܐ ذات ܕܓܢܗ، ܗܘ ܟܝܢܐ ܕܓܢܗ، soul ܕܓܢܗ، ܒܘܫ ܝܠܗ ܒܥܝܐ ܡܢ ܕܗܘ ܕܝܠܗ ܒܪܩܘܒܠܗ. ܘܒܪܢܫܐ ܗܘܝܐ ܝܠܗ ܡܚܒܢܐ ܕܙܘܙܐ ܒܙܒܢ̈ܐ ܐܚܪ̈ܝܐ. ܐܝܢܐ ܒܪܫ ܕܐܝܢ، ܦܘܠܘܣ ܫܠܝܚܐ 2020 ܫܢ̈ܐ، ܐܝܡܢ ܒܟܬܒܐ ܝܠܗ ܩܐ ܛܝܡܬܐܘܣ، ܬܠܡܝܕܐ ܕܝܗ، 2 ܛܝܡܬܐܘܣ ܩܦܠܐܘܢ 3، ܡܢ ܓܪܓܐ ܕ1 ܗܠ 2، ܒܐܡܪܐ ܝܠܗ ܛܝܡܬܐܘܣ ܝܕܥ ܐܗܐ ܡܢܕܝ. ܚܙܝ ܪܘܚܐ ܕܩܘܕܫܐ ܕܐܟܝ ܦܘܠܘܣ ܫܠܝܚܐ ܡܐܝܟܐ ܝܠܗ ܒܝܕܥܝܐ 2020 ܫܢ̈ܐ؟ ܐܗܐ ܝܠܗ ܕܝ ܐܡܪܢ ܩܐ ܟܠܘܟܘܢ، ܐܗܐ ܝܠܗ وحي إلهي. وحي إلهي ܝܠܗ، ܗܡܙܡܢ ܕܡܪܝܐ ܝܠܗ، ܪܘܚܐ ܕܩܘܕܫܐ ܝܠܗ. ܣܒܒ ܦܘܠܘܣ ܫܠܝܚܐ ܒܬ ܚܝܐ 70 ܫܢ̈ܐ ܒܬ ܡܐܬ، ܐܝܢܐ ܪܘܚܐ ܕܩܘܕܫܐ ܠܐ ܡܐܬ ܣܒܒ ܐܠܗܐ ܝܠܗ. ܗܘ ܝܠܗ ܗܘ ܪܘܚܐ ܕܩܘܕܫܐ ܕܗܘܡܙܡ ܠܗ ܒܦܘܡܐ ܕܢܒܝ̈ܐ ܘܒܦܘܡܐ ܕܫܠܝܚ̈ܐ. 2020 ܫܢ̈ܐ ܦܘܠܘܣ ܫܠܝܚܐ ܡܢ ܩܕܡ ܐܕܝܐ ܢܒܘܝܐ ܝܠܗ ܡܘ ܒܬ ܗܘܝ ܒܙܒܢ̈ܐ ܐܚܪ̈ܝܐ. ܐܝ ܕܐܡܝܪܐ ܠܝ ܩܕܡܝܬܐ، ܒܪܢܫܐ ܒܬ ܗܘܐ ܡܚܒܢܐ ܕܓܢܗ، ܡܚܒܢܐ ܕܙܘܙܐ. ܕܘܙܘܬܐ ܗܕܟ ܝܠܗ. ܟܠ ܚܕ ܡܢܢ ܐܕܝܘܡ، ܐܢܐ ܒܥܝܢ ܓܢܝ ܘܒܥܝܢ ܙܘܙܐ. ܐܢܬ ܘܐܢܬ، ܟܠܢ ܗܕܟܐ ܝܘܚ ܐܕܝܘܡ. ܐܝܢܐ ܕܘܙ ܝܠܗ ܡܢܕܪܫ ܒܬ ܐܡܪܢ ܠܐ، ܠܐ ܝܠܗ ܕܘܙ. So ܦܘܠܘܣ ܫܠܝܚܐ ܒܕܝܪܐ ܝܠܗ ܒܐܡܪܐ ܝܠܗ ܒܙܒܢ̈ܐ ܐܚܪ̈ܝܐ، ܝܐ ܛܝܡܬܐܘܣ، ܝܕܥ ܚܕ ܡܢܕܝ، ܩܕ ܒܙܒܢ̈ܐ ܐܚܪ̈ܝܐ ܒܬ ܐܬܝ ܝܘܡܢ̈ܐ ܘܥܕܢܬ̈ܐ ܪܒܐ ܙܚܡܬ، ܥܣܩܐ، صعبة، ܪܒܐ critical. ܘܐܢܝ ܥܕܢܬ̈ܐ ܝܘܚ ܥܒܪܐ ܓܘܝܗܝ. ܒܐܡܪܐ ܝܠܗ ܒܬ ܗܘܝ ܣܒܒ ܐܢܫ̈ܐ ܒܬ ܗܘܝ ܠܐ ܛܥܢܢ̈ܐ ܕܡܢܬܐ ܘܠܐ ܫܟܪܢ̈ܐ ܘܟܦܠ̈ܐ، دنسين. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܒܙܒܢ̈ܐ ܐܚܪ̈ܝܐ ܒܬ ܥܒܪܚ ܓܘ ܐܗܘܠܬ̈ܐ ܪܒܐ ܙܚܡܬ، ܘܟܠܢ ܒܥܒܪܚ ܓܘ ܕܐܢܝ ܐܗܘܠܬ̈ܐ ܙܚܡܬ. ܚܝܡܢ ܐܠܗܐ ܒܣܡܐ ܠܗ، ܡܪܝܐ ܝܗܒܠ ܠܝ ܚܝܠܐ ܘܦܪܡܝܬܐ، ܒܬ ܗܡܙܡܢ ܩܐ ܕܝܘܟܘܢ ܒܣ ܦܪܩܬܐ ܕܕܘܢܝܐ ܘܦܪܩܬܐ ܕܙܒܢܐ ܘܐܬܝܬܐ ܕܝܫܘܥ ܡܫܝܚܐ. ܚܝܠܐ ܕܐܠܗܐ. So ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܒܕܐܢܝ ܙܒܢ̈ܐ ܐܚܪ̈ܝܐ ܒܢܝ̈ܢܫܐ ܒܬ ܗܘܝ ܠܐ ܫܟܪܢ̈ܐ ܩܐ ܐܠܗܐ. ܘܒܕܘܙܘܬܐ ܐܝܢܝ ܝܠܗ، ܐܝܟ ܕܐܡܝܪܝ، ܪܒܐ ܡܢܢ ܠܐ ܝܘܚ ܫܟܘܪܐ ܩܐ ܐܠܗܐ. ܓܘ ܟܠ ܡܢܕܝ ܕܡܪܝܐ ܒܝܗܒܐ ܝܠܗ ܩܐ ܕܝܢ، ܗܪ ܛܪܛܘܡܐ ܝܘܚ، ܗܪ ܒܩܒܠܐ ܝܘܚ. ܘܐܝܡܢ ܕܚܕ ܡܢܕܝ ܙܥܘܪܐ ܒܐܬܝܐ ܝܠܗ ܐܠܢ، ܚܕ ܬܠܡܬܐ ܒܐܬܝܐ ܝܠܗ ܐܠܢ، ܗܝ ܥܕܢܐ ܛܪܛܘܡܐ ܝܘܚ ܠܐܠܗܐ، ܩܡܘ ܐܠܗܐ ܥܒܕ ܠܗ ܗܕܟܐ؟ ܝܐ ܥܙܝܙܝ، ܝܐ ܣܘܓܘܠܝ، ܝܐ ܩܡܘ ܐܢܬ ܟܡܐ ܓܗ̈ܐ ܫܟܝܪܐ ܝܘܬ ܩܐ ܐܠܗܐ؟ ܟܡܐ ܡܢܢ ܐܝܡܢ ܕܩܝܡܚ ܩܕܡܬܐ ܟܐ ܫܟܪܚ ܩܐ ܐܠܗܐ؟ ܫܘܒܚܐ ܠܫܡܘܟ ܝܐ ܡܪܝܐ، ܐܢܐ ܡܢܕܪܫ ܚܝܐ ܝܘܢ. ܟܡܐ ܡܢܢ ܐܝܡܢ ܕܝܬܒܚ ܓܘ ܐܬܘܡܒܝܠ ܟܐ ܨܠܚ ܨܠܘܬܐ، ܝܐ ܡܪܝܐ، ܢܛܘܪܝ ܓܘ ܐܘܪܚܐ؟ ܟܡܐ ܡܢܢ ܐܝܡܢ ܕܕܥܪܚ ܡܢ ܫܘܠܐ ܒܪܡܫܐ، ܥܒܪܚ ܡܢ ܩܕܡ ܐܟܠܚ، ܥܒܪܚ ܨܠܚ ܨܠܘܬܐ ܕܪܡܫܐ ܘܫܟܪܚ ܩܐ ܡܪܝܐ ܘܚܪܬܐ ܐܟܠܚ؟ ܟܡܐ ܡܢܢ ܝܬܒܚ ܪܫ ܣܘܦܪܐ، ܟܐ ܨܠܚ ܨܠܘܬܐ ܘܫܟܪܚ ܩܐ ܡܪܝܐ ܐܝܡܢ ܕܒܝܗܒܢ ܝܠܗ ܗܘ ܩܛܥܐ ܕܠܚܡܐ ܕܝܘܚ ܒܐܟܠܐ؟ ܟܡܐ ܡܢܢ؟ ܪܫ ܣܘܦܪܐ ܒܬ ܚܙܝܬ ܒܪܢܫܐ ܛܪܛܘܡܐ، ܒܬ ܚܙܝܬ ܐܝܐ ܡܘܕܝ ܐܟܠܬܐ ܝܠܗ، ܩܡܘܕ ܩܐ ܒܟܬܗ، ܩܡܘܕ ܒܘܫܠܬܐ ܗܕܟܐ ܨܘܒܬܐ، ܩܡܘ ܠܐ ܕܪܝܬܐ ܚܕܟܐ ܒܣܪܐ، ܐܝܐ ܟܬܝܬܟ ܠܐ ܝܠܗ ܒܫܠܬܐ ܨܦܝܝ، ܘܩܡܘ ܐܘܐ ܠܚܡܐ ܕܘܠܗ ܒܪܘܙܐ، ܘܩܡܘ ܠܐ ܡܘܝܠܗ ܚܕܟܐ ܟܘܟܐ ܟܫܐ ܐܬܢ ܗܘܐ ܡܢܗ، ܘܛܪܛܡܝܬ̈ܐ. ܘܚܕܟܡܐ ܓܗ̈ܐ ܒܬ ܚܙܚ ܒܠܟܐ ܚܕ ܐܢܫܐ ܗܘܐ ܠܗ ܝܬܝܒܐ ܐܘܦ ܪܫ ܣܘܦܪܐ، ܡܢ ܠܥܠ ܐܢ ܝܠܗ ܚܡܐ ܟܠܗ ܓܘܠܗ ܫܠܝܚܗ ܝܠܗ. ܐܘܦ ܐܝܩܪܐ ܩܐ ܗܕܝܪܘܬܐ ܕܡܠܐܟ̈ܐ ܪܫ ܕܗܘ ܣܘܦܪܐ، ܘܡܪܝܐ ܕܝܠܗ ܬܡܐ، ܐܚܢܢ ܠܐ ܝܘܚ ܒܝܗܒܐ. ܛܪܛܡܝܬ̈ܐ، ܩܘܠܝܬ̈ܐ. ܟܡܐ ܟܐ ܫܟܪܚ؟ ܚܪܬܐ ܟܡܐ ܡܢܢ ܟܐ ܫܟܪܚ ܐܝܡܢ ܕܥܒܪܚ ܕܡܟܚ، ܨܠܚ ܨܠܘܬܢ، ܝܐ ܡܪܝܐ ܗܘܝܬ ܒܣܝܡܐ ܩܕ ܐܕܝܘܡ ܐܢܐ ܡܢ ܩܕܡܬܐ ܘܗܠ ܐܕܝܐ ܕܘܬ ܚܘܡܝ. ܗܕܝܐ ܒܕܡܟܐ ܝܘܢ ܝܐ ܡܪܝܐ، ܐܢܐ ܠܐ ܝܕܥܢ، ܒܠܟܐ ܐܗܐ ܫܘܝܬܐ ܕܝܝ ܒܬ ܗܘܝܐ ܩܒܪܐ ܩܐ ܕܝܝ. ܐܢ ܡܩܡܬ ܠܝ ܡܢ ܫܘܝܬܝ ܡܢܕܪܫ ܒܝܘܡܐ ܬܪܝ، ܐܢܐ ܒܬ ܫܟܪܢܘܟ، ܒܬ ܣܓܕܢܘܟ. ܘܠܐ ܩܝܡܢ، ܐܢܬ ܬܟܪܬ ܠܝ ܓܘ ܡܠܟܘܬܘܟ ܝܐ ܡܪܝܐ. ܟܡܐ ܡܢܢ ܥܒܕܐ ܝܠܗ ܐܗܐ ܡܢܕܝ؟ ܐܝܟ ܕܐܡܝܪܝ، ܩܘܠܝܬ̈ܐ ܒܘܫ ܙܘܕܐ ܘܛܪܛܡܝܬ̈ܐ ܒܘܫ ܙܘܕܐ ܡܢ ܫܟܪܬܐ. ܐܦܣܝ̈ܐ، ܦܘܠܘܣ ܫܠܝܚܐ ܐܝܡܢ ܕܒܟܬܒܐ ܝܠܗ ܩܐ ܐܦܣܝ̈ܐ ܩܦܠܐܘܢ 5، ܓܪܓܐ ܕ19 ܗܠ 20، ܒܐܡܪܐ ܝܠܗ، ܚܙܝܡܘܢ ܚܝ̈ܐ ܕܫܟܪܬܐ ܟܡܐ ܒܣܝܡܐ ܝܠܗ. ܒܐܡܪܐ ܝܠܗ ܩܐ ܐܦܣܝ̈ܐ، ܒܐܡܪܐ ܗܡܙܡܘܢ ܡܢ ܓܢܘܟܘܢ ܒܡܙܡܘܪ̈ܐ ܘܒܬܫܒܘܚܝܬ̈ܐ ܘܒܙܡܪ̈ܝܬܐ ܕܪܘܚܐ، ܗܘܝܬܘܢ ܒܙܡܪܐ ܒܠܒܘ̈ܬܘܟܘܢ ܩܐ ܡܪܝܐ. ܐܘܦ ܓܘ ܠܒܘ̈ܬܘܟܘܢ، ܐܘܦ ܐܢ ܝܘܬ ܦܠܚܐ ܐܢܬ ܙܡܘܪ ܩܐ ܡܪܝܐ ܓܘ ܠܒܘܟ. ܫܟܪ ܩܐ ܡܪܝܐ ܓܘ ܠܒܘܟ. ܩܕ ܝܗܒܘܟ ܝܠܗ ܫܘܠܐ، ܝܗܒܘܟ ܝܠܗ ܚܝܘܬܐ، ܝܗܒܘܟ ܝܠܗ ܙܘܙܐ، ܡܨܝܬ ܚܕ ܩܛܥܐ ܕܠܚܡܐ ܩܕ ܡܐܟܠܬ ܩܐ ܒܢܘܢ̈ܘܟ، ܩܐ ܒܢܬ̈ܘܟ. ܙܡܘܪܘܢ ܓܘ ܠܒܘ̈ܬܘܟܘܢ ܩܐ ܡܪܝܐ. ܘܗܘܝܬܘܢ ܗܡܫܐ، ܗܡܫܐ ܡܫܟܘܪܐ، ܗܡܫܐ ܫܟܘܪܐ ܩܐ ܐܠܗܐ. ܒܘܬ ܚܛܪ ܟܠ ܐܢܫܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܩܐ ܐܠܗܐ ܒܒܐ. شاكرين في كل حين على كل شيء في اسم ربنا يسوع المسيح لله والآب. ܫܟܘܪܐ. ܓܘ ܦܝܠܝܦܣܝ̈ܐ، ܩܦܠܐܘܢ ܕ4، ܓܪܓܐ ܕ6، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܩܐ ܕܝܗܝ: ܒܘܬ ܡܢܕܝ، ܗܝܟ ܡܢܕܝ ܠܐ ܐܟܠܝܬܘܢ ܚܡ، ܠܐ ܬܚܡܢܝܬܘܢ، ܐܠܐ ܗܡܫܐ ܗܘܝܡܘܢ ܒܨܠܘܬܐ ܘܒܒܥܘܬܐ ܘܒܫܟܪܬܐ، ܩܕ ܡܛܠܒܘܟܘܢ ܦܝܫܝ ܝܕܝܥܐ ܩܡ ܐܠܗܐ. ܝܥܢܝ بالصلاة والدعاء. ܒܨܠܘܬܐ، prayer، ܗܪ ܕܗܝ ܥܕܢܐ ܙܐ ܒpetition ܕܡܪܡܝܬܘܢ ܝܠܗ ܩܡ ܐܠܗܐ، ܒsupplications ܕܡܪܡܝܬܘܢ، ܥܡܐ ܘܫܟܪܬܐ ܩܐ ܐܠܗܐ. ܩܕ ܡܘܕܝ؟ ܐܠܗܐ ܝܕܥ مطالب ܕܝܘܟܘܢ ܡܘܕܝ ܝܠܗ. ܘܗܪ ܒܕܗܝ ܥܕܢܐ ܙܐ ܟܬܒܐ ܩܕܝܫܐ ܒܣܝܪܗ ܝܠܗ، ܐܡܪܚ، ܫܟܪܬܐ ܒܚܝ̈ܐ ܕܓܠܝܒܘܬܐ. ܝܥܢܝ ܐܝܡܢ ܫܟܘܪܐ ܝܘܚ ܩܐ ܐܠܗܐ، ܐܚܢܢ ܝܘܚ ܓܠܒܢ̈ܐ، ܝܘܚ victorious، بحياة المنتصرة. ܦܘܠܘܣ ܫܠܝܚܐ ܓܘ 2 ܩܘܪ̈ܢܬܝܐ ܩܦܠܐܘܢ 2 ܘܓܪܓܐ ܕ14 ܒܐܡܪܐ ܝܠܗ: ܐܝܢܐ ܡܢܬܐ ܡܢ ܐܠܗܐ ܩܡ ܝܗܒܠ ܠܢ ܓܠܝܒܘܬܐ ܒܡܪܢ ܝܫܘܥ ܡܫܝܚܐ. ܡܟܠܝܬܐ ܓܘ 1 ܩܘܪ̈ܢܬܝܐ ܩܦܠܐܘܢ 15 ܘܓܪܓܐ ܕ57. 1 ܩܘܪ̈ܢܬܝܐ 15 ܓܪܓܐ ܕ7، ܩܕ ܦܘܠܘܣ ܒܐܡܪܐ ܝܠܗ: ܡܢܬܐ ܡܢ ܐܠܗܐ ܩܡ ܝܗܒܠ ܠܢ ܓܠܝܒܘܬܐ ܒܝܕ ܡܪܢ ܝܫܘܥ ܡܫܝܚܐ. ܐܚܢܢ ܐܝܟ ܥܕܬܐ ܙܐ ܡܘܚܒ̈ܝ، ܐܝܟ ܥܕܬܐ، ܐܝܬܠܢ ܫܟܪܬܐ ܩܐ ܡܪܝܐ ܗܡܫܐ ܓܘ ܪܙܐ. ܐܝܡܢ ܕܥܒܕܚ ܪܙܐ ܗܘܚ ܗܡܫܐ ܫܟܘܪܐ ܩܐ ܡܪܝܐ. ܐܝܡܢ ܕܩܪܒܚ ܩܘܪܒܢܐ ܕܥܪܚ ܡܢ ܒܬܪ ܗܕܟ ܡܩܪܒܚ ܩܐ ܐܢܫ̈ܐ، ܫܟܪܚ ܩܐ ܡܪܝܐ. ܩܐ ܕܝܘܟ ܚܫܝܚܐ ܝܠܗ ܟܠ ܡܢܕܝ ܝܐ ܡܪܝܐ. ܫܟܘܪܐ ܝܘܚ ܩܐ ܡܪܝܐ. ܒܝܘܡܐ ܕܚܡܫܒܫܒܐ ܐܝ ܕܩܪܚ ܠܗ، ܡܢ ܒܬܪ ܒܥܘܬܐ ܕܢܝܢܘܝ̈ܐ، ܝܥܢܝ ܬܠܬܐ ܝܘܡܢ̈ܐ ܡܢ ܒܬܪ ܗܕܟ، ܟܐ ܩܪܚ ܠܗ ܚܡܫܒܫܒܐ ܕܩܘܒܠܛܝܒܘܬܐ، ܫܟܪܬܐ ܩܐ ܐܠܗܐ. ܘܗܪ ܒܕܗܝ ܥܕܢܐ ܙܐ ܐܚܢܢ ܐܝܬܠܢ ܓܘ ܛܟܣܐ ܕܝܢ، ܓܘ ܛܩܘܣܐ ܕܥܕܬܐ ܕܡܕܢܚܐ، ܐܝܬܠܢ ܝܪܚܐܝܬ ܚܕܐ ܨܠܘܬܐ ܐܝܡܢ ܕܝܪܚܐ ܦܪܩ، ܟܐ ܫܟܪܚ ܠܗ ܩܐ ܡܪܝܐ ܩܕ ܥܒܪܚ ܓܘ ܝܪܚܐ ܚܕܬܐ. ܝܥܢܝ ܗܕܝܐ ܐܚܢܢ ܝܘܚ ܓܘ ܐܫܒܛ، February، ܐܚܢܢ ܗܕܝܐ ܓܘ ܦܪܩܬܐ ܕܝܪܚܐ ܒܬ ܨܠܚ ܨܠܘܬܐ ܩܕ ܡܪܝܐ ܒܬ ܡܥܒܪܢ ܓܘ ܐܕܪ، ܓܘ ܐܕܪ ܒܬ ܡܥܒܪܢ. ܐܘܦ ܐܝܐ ܝܠܗ ܫܟܪܬܐ ܩܐ ܡܪܝܐ. ܗܕܝܐ ܡܘܕܝ ܝܠܗ ܗܝ، ܒܬܪ ܕܐܢܝ ܡܢܕܝܢ̈ܐ ܗܘܡܙܡܐ ܠܝ، ܡܘܕܝ ܝܠܗ ܗܝ priority ܕܫܟܪܬܐ، ܝܥܢܝ ܗܘ ܡܢܕܝ ܩܕܡܝܐ ܓܘ ܫܟܪܬܐ، أولوية الشكر، ܫܒܘܩ ܡܬܚ ܠܗ ܒܕܐܗܐ ܡܢܕܝ. ܐܝܟ ܕܐܡܝܪܝ، ܦܘܠܘܣ ܫܠܝܚܐ ܡܢ ܒܐܡܪܐ ܝܠܗ ܓܘ 1 ܬܣܠܘܢܝܩܝ̈ܐ 5:18 ܒܐܡܪܐ ܝܠܗ، ܫܟܘܪܘܢ ܩܐ ܡܪܝܐ ܒܘܬ ܟܠ ܡܢܕܝ. ܣܒܒ ܐܗܐ ܝܠܗ ܨܒܝܢܐ، مشيئة ܕܐܠܗܐ، ܚܘܒܐ، مشيئة ܕܐܠܗܐ ܒܝܫܘܥ ܡܫܝܚܐ ܡܢ ܓܒܐ ܕܝܘܟܘܢ. ܚܙܝܡܘܢ ܡܘܚܒ̈ܝ، ܟܬܒܐ ܩܕܝܫܐ ܡܠܘܦܢ ܝܠܗ ܩܕ ܦܘܠܘܣ ܫܠܝܚܐ ܝܗܘܐ ܚܕ ܐܢܫܐ ܪܒܐ ܫܟܪܢܐ، ܚܕ ܐܢܫܐ ܪܒܐ ܟܐ ܫܟܪ ܗܘܐ ܩܐ ܐܠܗܐ. ܐܚܢܢ ܒܕܘܙܘܬܐ ܡܢܗ ܓܪܓ ܪܒܐ ܝܠܦܚ. ܘܓܘ ܟܠ ܡܢܕܝ ܦܘܠܘܣ ܫܠܝܚܐ ܫܟܪ ܗܘܐ. ܘܝܕܥܝܬܘܢ، ܐܢ ܐܬܢ ܐܡܪܢܘܟܘܢ، ܦܘܠܘܣ ܫܠܝܚܐ ܪܒܐ ܥܓܙܘܢܐ، ܝܥܢܝ ܪܒܐ ܥܓܙܐ ܝܠܗ. ܐܝܢܐ ܓܘ ܟܠܗ ܥܓܙܝܬܗ، ܓܘ ܟܠܗ ܐܢܝ sufferings ܕܝܗ، ܝܥܢܝ مآسي ܕܝܗ ܕܝܠܗ ܥܒܝܪܐ ܓܘܗ، ܗܡܫܐ ܗܘܐ ܫܟܘܪܐ. ܚܙܝܡܘܢ ܦܘܠܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܩܐ ܦܝܠܝܦܣܝ̈ܐ، ܒܐܡܪܐ ܝܠܗ ܗܡܫܐ ܗܘܝܡܘܢ ܚܕܝܐ. ܝܕܥܝܬܘܢ ܦܘܠܘܣ ܫܠܝܚܐ ܗܘ ܝܗܘܐ ܓܘ سجن، ܝܗܘܐ ܓܘ prison، ܓܘ ܒܝܬ ܐܣܝܪ̈ܐ ܝܗܘܐ. ܐܝ ܕܐܟܝ ܐܢܫܐ، ܕܐܟܝ ܐܢܐ ܗܘܝ ܕܒܝܩܝ، ܐܝܕܬܝ ܐܣܝܪ̈ܐ ܒܫܫܠܝܬ̈ܐ ܘܐܩܠܬܝ، ܐܝܢܐ ܐܢܐ ܐܡܪܢ ܗܘܝܡܘܢ ܚܕܝܐ ܗܡܫܐ. ܕܐܟܝ ܝܐ ܦܘܠܘܣ ܫܠܝܚܐ ܡܠܦ ܠܝ، ܝܐ ܦܘܠܘܣ ܫܠܝܚܐ ܡܠܦ ܠܝ، ܡܠܦ ܠܝ، ܐܢܐ ܣܢܝܩܐ ܕܨܠܝܬ ܒܘܬ ܕܝܝ، ܡܠܦ ܠܝ ܕܐܟܝ. ܕܐܟܝ ܡܨܢ ܐܢܐ ܓܘ ܕܐܗܐ ܐܚܘܠ ܕܐܢܬ ܝܘܬ ܟܦܝܢܐ ܘܨܗܝܐ ܘܓܘ ܒܝܬ ܐܣܝܪ̈ܐ، ܓܘ prison، ܘܐܢܬ ܒܐܡܪܐ ܝܘܬ ܚܕܝܡܘܢ ܗܡܫܐ ܘܫܟܘܪܐ ܗܡܫܐ. ܦܘܠܘܣ ܫܠܝܚܐ ܐܢܬ ܠܐ ܒܚܫܒܐ ܡܨܬ ܗܘܐ ܥܒܕܬ ܗܘܐ ܠܗ ܐܗܐ ܡܢܕܝ ܐܢ ܠܐ ܗܘܐ ܪܘܚܐ ܕܐܠܗܐ ܘܪܘܚܐ ܕܝܫܘܥ ܩܡ ܓܒܝ ܠܘܟ. ܐܢ ܠܐ ܗܘܝܐ ܗܘܐ ܒܝܘܟ ܐܗܐ ܡܢܕܝ ܠܐ ܡܨܬ ܥܒܕܬ ܗܘܐ ܠܗ. ܘܐܢܬ ܕܝܘܬ ܒܫܡܥܝ ܘܐܢܬ ܕܝܘܬ ܒܫܡܥܝ ܘܐܢܐ ܗܘ ܚܛܝܐ ܓܘܘܟܘܢ، ܐܢ ܪܘܚܐ ܕܝܫܘܥ ܡܫܝܚܐ ܠܐ ܗܘܝܐ ܒܝܢ، ܗܝܟ ܥܕܢܐ ܐܚܢܢ ܠܐ ܗܘܚ ܡܨܝܢ̈ܐ ܩܕ ܫܟܪܚ ܩܐ ܡܪܝܐ. ܐܠܐ ܪܘܚܐ ܕܝܫܘܥ ܕܝܠܗ ܒܝܢ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܓܘ ܓܠܛܝ̈ܐ، ܩܕ ܐܡܝܪܗ ܐܢܐ ܡܝܬܐ ܝܘܢ، ܐܝܢܐ ܝܫܘܥ ܚܝܐ ܝܠܗ ܒܝܝ. So ܦܘܠܚܢ̈ܐ ܕܠܐ ܝܢܐ ܨܦܝܝ، ܪܘܚܐ ܕܩܘܕܫܐ ܟܐ ܡܚܝ ܠܗܘܢ ܒܝܢ ܒܝܫܘܥ ܡܫܝܚܐ ܕܝܘܚ ܗܘܡܢܐ ܒܝܗ. ܐܘܦܢ ܝܘܚ ܓܘ ܥܓܙܬܐ، ܓܘ ܡܪܥܐ، ܓܘ ܢܪܗܛܘܬܐ، ܓܘ ܥܝܩܘܬܐ، ܓܘ ܟܡܪ̈ܝܬܐ، ܓܘ اضطهادات، ܓܘ ܦܪܡܬܐ، ܓܘ ܩܛܠܐ، ܓܘ ܟܠ ܐܢܐ ܡܢܕܝܢ̈ܐ، ܐܝܢܐ ܒܚܙܝܐ ܝܘܚ ܚܕܝܐ ܝܘܚ ܘܫܟܘܪܐ ܝܘܚ ܩܐ ܐܠܗܐ. ܣܒܒ ܝܫܘܥ ܒܪܘܚܗ ܩܕܝܫܐ ܦܠܚܐ ܝܠܗ ܒܦܘܠܘܣ ܫܠܝܚܐ، ܚܪܬܐ ܒܝܝ ܘܒܝܘܟܘܢ. ܫܡܥܡܘܢ ܡܢܝ. ܚܙܝܡܘܢ. ܦܘܠܘܣ ܫܠܝܚܐ ܪܒܐ، ܪܒܐ، ܝܥܢܝ ܥܒܝܪܐ ܝܠܗ ܓܘ ܐܗܘܠܬ̈ܐ ܪܒܐ ܪܒܐ ܫܩܝ. ܓܘ ܠܣܬܪܐ، ܚܕ ܡܢ ܡܕܝܢܬ̈ܐ ܕܝܘܢܝ̈ܐ، ܐܢ ܠܐ ܝܘܢ ܒܚܠܛܐ، ܬܡܐ ܦܝܫ ܩܡ ܪܓܡܝ ܠܗ ܒܟܐܦ̈ܐ. ܘܐܢ ܓܫܩܝܬܘܢ ܓܘ ܚܕ ܡܢ ܩܦܠܐܘܢ̈ܐ، ܦܘܠܘܣ ܫܠܝܚܐ ܡܚܙܘܝܐ ܝܠܗ ܟܡܐ ܓܗ̈ܐ ܝܗܘܕܝ̈ܐ ܕܝܢܐ ܡܚܝܘ ܒܩܡܟܝ̈ܐ. ܓܘ ܬܣܠܘܢܝܩܝ، ܕܝܠܗ ܓܘ ܝܘܢܢ، ܩܡ ܛܪܕܝ ܠܗ ܡܢ ܬܡܐ. ܝܘܢܝ̈ܐ ܩܡ ܠܐ ܩܘܒܠ ܠܗܘܢ. ܓܘ ܦܝܠܝܦܝ ܦܝܫ ܠܗ ܕܒܝܩܐ ܓܘ ܒܝܬ ܐܣܝܪ̈ܐ، ܓܘ سجن. ܓܘ ܩܝܣܪܝܐ ܡܢܕܪܫ ܩܡ ܕܒܩܝ ܠܗ. ܐܝܡܢ ܕܠܘܒܠ ܠܗܘܢ ܩܐ ܪܘܡܐ، ܒܫܫܠܝܬ̈ܐ ܐܣܝܪܐ ܗܘܐ، ܐܝܟ ܕܐܢ ܚܕ ܐܢܫܐ ܩܛܘܠܐ ܝܗܘܐ. ܓܘ ܐܘܪܚܐ ܐܢܝ ܒܪܚܫܐ ܩܐ ܪܘܡܐ، ܗܝ ܓܡܝ ܕܝܗ، ܝܥܢܝ، ܦܘܪܦܣ ܠܗ، ܫܡܛ ܠܗ ܟܠܗ، تحطمت ܐܝܟ ܕܐܡܪܚ. ܩܡ ܦܠܛܝ ܠܗ ܡܢ ܕܨܚ، ܚܪܬܐ ܡܢܕܪܫ ܕܪܘܢ ܩܡ ܕܒܩܝ ܠܗ ܓܘ ܕܨܚ. ܘܦܘܠܘܣ ܫܠܝܚܐ ܗܡܫܐ ܓܘ ܚܝܘܬܗ، ܫܒܘܩ ܡܢ ܕܐܢܝ ܟܠ ܐܢܝ problems ܕܐܝܬ ܗܘܐ ܠܗ، ܕܐܬܝ ܗܘܐ ܒܪܝܫܗ، ܐܝܬ ܗܘܐ ܠܗ مشكلة ܓܘ ܥܝܢܗ. ܐܝܬ ܗܘܐ ܠܗ ܟܬܪܐ ܓܘ ܥܝܢܗ، ܐܝܬ ܗܘܐ ܠܗ ܚܕܟܡܐ ܝܡܪܝ ܡܪܥܐ ܓܘ ܥܝܢܗ. ܐܝܟ ܕܝܠܗ ܒܟܬܒܐ ܩܐ ܓܠܛܝ̈ܐ، ܓܠܛܝ̈ܐ ܒܐܡܪܐ ܝܠܗ ܐܢܐ ܒܝܕܥܝܐ ܝܘܢ ܩܕ ܐܚܬܘܢ ܥܝܢܘܟܘܢ ܒܬ ܝܗܒܝܬܘܢ ܝܠܗ ܩܐ ܕܝܝ. ܣܒܒ ܚܕܟܡܐ ܒܐܡܪܐ ܝܢܐ، scholars ܒܐܡܪܐ ܝܢܐ ܩܕ ܦܘܠܘܣ ܐܝܬ ܗܘܐ ܠܗ ܡܪܥܐ ܓܘ ܥܝܢܐ ܕܝܗ. ܟܠ ܐܢܝ ܡܢܕܝܢ̈ܐ ܘܡܪܥܐ ܕܝܗ ܘܓܡܝܗ ܫܡܛܐ ܘܡܚܝܬܐ ܘܩܡܟܝܐ، ܗܘ ܒܐܡܪܐ ܝܠܗ ܫܟܪܘܢ، ܚܕܝܡܘܢ. ܟܠ ܐܢܝ ܐܗܘܠܬ̈ܐ ܐܝܢܐ ܗܡܫܐ ܝܗܘܐ ܐܝܟ ܕܐܡܝܪܝ ܦܘܠܘܣ ܫܠܝܚܐ ܫܟܪܢܐ ܩܐ ܐܠܗܐ. ܘܒܚܪܬܐ ܕܟܠܗ، ܦܘܠܘܣ ܫܠܝܚܐ ܡܝܬ ܠܗ ܒܘܬ ܚܛܪ ܕܗܝܡܢܘܬܐ ܒܝܫܘܥ ܡܫܝܚܐ. ܐܝܟ ܕܐܡܝܪܗ ܐܢܐ ܒܣܡܝ ܝܠܗ ܩܕ ܡܝܬܢ ܗܕܝܐ. ܣܒܒ ܒܝܕܥܝܐ ܝܗܘܐ، ܒܐܡܪܐ ܚܕ ܕܘܟܐ ܒܐܡܪܐ، ܣܒܒ ܒܝܕܥܝܐ ܝܘܢ ܒܡܢܝ ܗܘܡܢܐ ܝܘܢ. ܒܣܡܝ ܝܠܗ ܗܕܝܐ ܩܕ ܡܝܬܢ ܩܕ ܡܢ ܡܫܝܚܐ ܗܘܢ. ܐܢܬ ܒܣܡܘܟ ܝܠܗ ܩܕ ܡܝܬܬ ܗܕܝܐ ܩܕ ܡܢ ܡܫܝܚܐ ܗܘܝܬ؟ ܐܢܐ، ܐܢܬ ܕܝܘܬ ܒܫܡܥܝ، ܩܐ ܗܕܟܐ ܐܡܝܪܝ ܐܝܡܢ ܕܪܘܚܐ ܕܩܘܕܫܐ ܗܘܐ ܓܘܢ، ܚܝ̈ܐ ܕܐܢܝ ܕܘܢܝܐ ܗܝܟ ܡܢܕܝ ܝܠܗ ܩܐ ܕܝܢ. ܟܐ ܚܝܚ ܒܦܓܪܐ، ܐܝܢܐ ܬܚܡܢܝܬܢ، ܚܝܪܐ ܕܝܢ، ܐܝܟ ܕܐܡܝܪܗ ܦܘܠܘܣ، ܝܢܐ ܐܣܝܪ̈ܐ ܒܝܫܘܥ ܡܫܝܚܐ، ܠܕܗܝ ܡܠܟܘܬܐ ܝܗܘܚ ܒܣܦܪܐ. ܩܐ ܒܘܬ ܕܐܗܐ ܒܬ ܐܬܢ ܢܝܚܐ ܢܝܚܐ ܠܦܪܩܬܐ ܕܗܡܙܡܬܝ. ܫܒܘܩ ܡܬܢ ܠܗܘܢ ܩܐ ܕܝܘܟܘܢ ܚܕܟܡܐ ܡܢܕܝܢ̈ܐ، ܐܢ ܚܠܥܬ̈ܐ، ܐܢ gifts ܡܨܢ ܐܡܪܢ، ܐܢ ܗܒܬ̈ܐ ܕܪܘܚܐ، ܝܥܢܝ، ܕܐܚܢܢ ܒܘܬ ܕܝܗܝ ܓܪܓ ܫܟܪܚ ܩܐ ܐܠܗܐ. ܗܪ ܡܢܕܝ ܩܕܡܝܐ ܒܬ ܐܡܪܢ، ܝܕܥܬ ܒܠܟܐ ܐܢܬ ܓܘ ܒܝܬܘܟ ܘܐܢܐ ܐܝܬܠܢ ܗܡܙܡܢ ܕܡܪܝܐ، ܟܬܒܐ ܩܕܝܫܐ، ܒܠܫܢܐ ܕܓܢܢ، ܐܝܬܠܢ ܒܠܫܢܐ ܕEnglish، ܐܝܬܠܢ ܒܠܫܢܐ ܕܥܪܒܝ، ܐܝܬܠܢ ܒܠܫܢ̈ܐ ܐܚܪ̈ܢܐ. ܐܝܢܐ ܐܝܬ ܪܒܐ ܐܢܫ̈ܐ ܐܗܐ ܠܝܬܢ ܓܘ ܒܝܬܝܗܝ. ܐܝܟ ܕܐܡܝܪܝ، ܐܢܬ ܐܝܬܠܘܟ ܨܚܘܬܐ، ܐܝܬܠܘܟ ܚܘܠܡܢܐ، ܐܝܬܠܘܟ health. ܐܝܢܐ ܡܠܝܘܢ̈ܐ ܕܐܢܫ̈ܐ ܒܡܪܥܐ ܒܡܝܬܐ ܝܢܐ. ܟܡܐ ܓܪܓ ܫܟܪܬ ܩܐ ܐܠܗܐ ܘܐܢܐ ܙܐ ܫܟܪܢ ܩܐ ܐܠܗܐ. ܐܢܬ ܒܠܟܐ ܗܝܟ ܥܕܢܐ، ܘܠܐ ܐܢܐ، ܗܝܟ ܥܕܢܐ ܠܐ ܝܘܚ ܗܘܝܐ ܓܘ ܦܠܫ̈ܐ، ܠܐ ܝܘܚ ܦܝܫܐ ܪܘܦܝܐ ܓܘ ܒܝܬ ܐܣܝܪ̈ܐ ܐܝܟ ܦܘܠܘܣ ܫܠܝܚܐ. ܘܡܘܡܟܢ ܗܝܟ ܥܕܢܐ ܐܚܢܢ ܟܦܢܐ ܠܐ ܝܠܗ ܡܛܝܐ ܐܠܢ. ܐܝܢܐ ܝܕܥܬ ܐܢܬ ܘܐܢܐ ܩܕ ܐܝܬܢ ܡܠܝܘܢ̈ܐ ܕܡܠܝܘܢ̈ܐ ܕܐܢܫ̈ܐ ܡܢ ܟܦܢܐ ܒܡܝܬܐ ܝܢܐ؟ ܟܡܐ ܓܪܓ ܫܟܪܚ ܠܗ ܐܠܗܐ. ܐܢ ܐܢܬ ܐܝܬܠܘܟ ܠܚܡܐ ܕܣܘܢܩܢܐ ܒܐܟܠܐ ܝܘܬ ܟܠ ܝܘܡ، ܘܐܝܬܠܘܟ ܠܒܝܫܬܐ، ܡܪܝܐ ܒܝܗܒܘܟ ܝܠܗ ܙܘܙ̈ܐ ܩܕ ܠܒܫܬ ܠܒܝܫܬܐ ܓܘ ܩܪܬܐ ܩܕ ܡܟܣܬ ܠܗ ܓܢܘܟ، ܘܐܝܬܠܘܟ ܚܕ ܫܟܘܪܐ، ܐܝܬܠܘܟ ܚܕ سقف، ܚܕ ܒܝܬܐ ܐܢܬ ܒܚܝܐ ܝܘܬ ܓܘܗ. ܘܗܪ ܒܕܗܝ ܥܕܢܐ ܐܢܬ ܒܕܡܟܐ ܝܘܬ، ܐܢ ܝܠܗ ܩܪܬܐ ܐܝܬܠܘܟ ܫܚܝܢܘܬܐ ܓܘ ܒܝܬܐ، ܘܐܢ ܝܠܗ ܚܡܐ ܐܠܘܟ air condition ܒܬ ܛܦܬ ܠܗ ܓܘ ܒܝܬܘܟ. ܐܝܢܐ ܝܕܥܬ ܡܠܝܘܢ̈ܐ ܕܐܢܫ̈ܐ ܠܝܬ ܠܗܘܢ ܕܘܟܐ ܕܪܫܝܗܝ ܡܬܝ ܠܗ ܐܝܟ ܕܡܪܢ ܐܡܝܪܗ. ܪܒܐ ܡܢܝܗܝ ܓܘ ܡܝܫ̈ܐ ܟܐ ܕܡܟܝ، ܪܒܐ ܡܢܝܗܝ ܓܘ ܓܕܢ̈ܐ ܟܐ ܕܡܟܝ، ܓܘ ܩܪܬܐ ܘܓܘ ܚܡܐ. ܘܐܢܬ ܘܐܢܐ ܟܠ ܐܢܐ ܐܝܬܠܢ. ܟܐ ܫܟܪܚ ܩܐ ܐܠܗܐ ܝܢ ܠܐ ܫܟܪܚ ܩܐ ܐܠܗܐ؟ ܘܕܐܗܐ ܡܢܕܝ ܕܝܠܗ ܝܗܒܐ ܡܪܥܝܐ ܩܐ ܕܝܢ. ܗܪ ܒܕܗܝ ܥܕܢܐ ܐܢܐ ܘܐܢܬ ܓܘ ܕܐܢܝ ܐܬܪ̈ܘܬܐ ܕܝܘܚ ܒܚܝܐ ܓܘܝܗܝ، ܐܝܬܠܢ ܗܝ ܚܐܪܘܬܐ، ܗܝ freedom، حرية ܐܝܬܠܢ ܩܕ ܡܨܚ ܗܘܝ ܠܢ ܥܘܡܪ̈ܢܐ، ܨܠܚ ܨܠܘܬܐ، ܥܒܪܚ ܨܠܝܒܐ ܡܬܚ ܠܗ ܪܫ ܥܘܡܪ̈ܢܐ ܕܝܢ. ܐܝܢܐ ܝܕܥܬ ܩܕ ܐܝܬ ܪܒܐ ܐܬܪ̈ܘܬܐ، ܐܝܡܢ ܕܚܙܝ ܨܠܝܒܐ ܫܡܛܝ ܠܗ، ܠܐ ܩܒܠܝ ܠܘܟ ܕܡܬܬ ܨܠܝܒܐ، ܘܠܐ ܫܒܩܝ ܠܘܟ ܩܕ ܐܢܬ ܣܓܕܬ ܠܐܠܗܘܟ ܒܝܕ ܡܪܢ ܝܫܘܥ ܡܫܝܚܐ، ܒܗܝܡܢܘܬܐ، ܡܨܬ ܒܚܐܪܘܬܐ ܐܗܐ ܡܢܕܝ ܥܒܕܬ ܠܗ. ܒܣ ܟܡܐ ܓܪܓ ܫܟܪܚ ܠܗ ܡܪܝܐ ܩܕ ܐܚܢܢ ܓܘ ܕܐܢܝ ܐܬܪ̈ܘܬܐ ܒܚܐܪܘܬܐ، بحرية، ܒܣܓܕܐ ܝܘܚ ܩܐ ܡܪܝܐ. ܐܢ ܐܢܬ ܘܐܢܐ ܗܘܡܢܢ ܒܡܪܢ ܝܫܘܥ ܡܫܝܚܐ، ܩܕ ܝܠܗ Redeemer ܕܝܢ، ܝܠܗ فادي ܕܝܢ، مخلص ܕܝܢ، ܩܡ ܝܗܒܠ ܠܢ ܦܘܪܩܢܐ، ܘܐܢܐ ܘܐܢܬ ܩܢܝ ܠܢ ܚܝ̈ܐ ܐܒܕܝܢܝ̈ܐ، ܟܡܐ ܓܪܓ ܫܟܪܚ ܠܗ ܡܪܝܐ ܒܘܬ ܕܐܗܐ ܡܢܕܝ. ܘܓܪܓ ܝܕܥܚ ܐܢܐ ܘܐܢܬ ܩܕ ܗܘ Redeemer ܕܝܢ، ܗܘ فادي ܕܝܢ، ܗܘ مخلص ܕܝܢ، Savior ܕܝܢ، ܝܕܥܬ ܚܫ ܠܗ ܠܫܡܝܐ ܩܕ ܗܕܪ ܒܝܬܐ ܩܐ ܕܝܘܟ ܘܩܐ ܕܝܟܝ، ܐܚܬܘܢ ܕܝܬܘܢ ܗܘܡܢܐ ܒܫܡܗ ܩܕܝܫܐ. ܗܐ، ܝܫܘܥ ܡܫܝܚܐ ܐܡܝܪܗ: ܪܒܐ ܝܢܐ ܡܢܙܝܠ̈ܐ ܓܘ ܒܝܬܐ ܕܒܒܝ. ܚܫ ܠܗ ܡܫܝܚܐ ܩܕ ܗܕܪ ܒܝܬܐ ܩܐ ܕܝܘܟ ܘܩܐ ܕܝܟܝ. ܟܡܐ ܓܪܓ ܫܟܪܬ ܠܗ ܐܠܗܐ ܒܝܕ ܡܪܢ ܝܫܘܥ ܡܫܝܚܐ، ܩܕ ܐܢܝ ܚܝ̈ܐ ܐܒܕܝܢܝ̈ܐ ܩܡ ܝܗܒܠ ܠܘܟ ܘܩܡ ܝܗܒܠ ܠܟܝ، ܘܠܐ ܐܢܝ ܚܝ̈ܐ ܕܝܘܚ ܒܚܝܐ 70، 80، 90 ܫܢ̈ܐ، ܘܟܠܗ ܝܢܐ، ܐܝܟ ܕܐܡܝܪܗ ܕܘܝܕ ܡܠܟܐ، ܡܪܥܐ ܘܥܓܙܬܐ. ܒܚܘܬܡܐ ܒܬ ܐܡܪܢ ܡܘܚܒ̈ܝ، ܫܟܪܚ ܠܡܪܝܐ ܒܟܠ ܡܢܕܝ. ܫܟܪ ܡܪܝܐ ܐܘܦܢ ܝܘܬ ܡܪܝܥܐ، ܐܘܦܢ ܡܪܥܬ، ܕܟܘܪ ܒܫܪܝܬܐ ܡܘ ܐܡܝܪܝ ܩܐ ܕܝܘܟ، ܓܘ ܟܠܗ ܐܢܝ ܓܘܪ̈ܒܐ ܕܐܝܘܒ ܟܐܢܐ ܥܒܪܗ، ܘܒܢܘܢ̈ܗ ܡܝܬ ܠܗܘܢ، ܘܩܢܝܢ̈ܐ، ܗܘ ܡܢܕܝ ܕܝܗܘܐ ܩܢܝܐ ܟܠܗ ܚܫ ܠܗ. ܐܝܘܒ ܟܐܢܐ ܐܘܦ ܒܣܦܬ̈ܐ ܠܐ ܚܛܝ ܠܗ ܠܡܪܝܐ، ܠܐ ܟܦܪܗ، ܠܐ ܣܪܘ ܠܗ ܩܐ ܐܠܗܐ. ܫܟܪܗ ܡܪܝܐ. ܐܠܗܐ ܪܒܐ ܚܕܐ، ܗܐ؟ ܝܕܥܬ، ܝܥܢܝ ܫܒܘܩ ܡܬܢܐ ܩܐ ܕܝܘܟܘܢ ܐܗܐ ܡܢܕܝ. ܠܐ ܚܫܒܬ، ܩܕܡܝܬܐ ܐܢܐ ܩܐ ܓܢܝ ܩܕ ܐܡܪܢ، ܠܐ ܚܫܒܢ ܐܢܐ ܘܠܐ ܐܚܬܘܢ ܩܕ ܐܠܗܐ ܣܢܝܩܐ ܝܠܗ ܐܠܝ ܘܐܠܘܟܘܢ ܩܕ ܫܟܪܚ ܠܗ. ܝܕܥܬ ܩܡܘ؟ ܣܒܒ ܒtrillions، ܒܠܝܘܢ̈ܐ ܕܒܠܝܘܢ̈ܐ ܕܡܠܐܟ̈ܐ ܟܐ ܗܘܝ ܒܣܓܕܐ ܠܡܪܝܐ. ܒܠܝܘܢ̈ܐ ܕܒܠܝܘܢ̈ܐ ܕܡܠܐܟ̈ܐ ܟܐ ܗܘܝ ܒܣܓܕܐ ܘܡܫܒܘܚܐ ܠܫܡܐ ܕܡܪܝܐ. ܐܠܝ ܘܐܠܘܟ ܠܐ ܝܠܗ ܣܢܝܩܐ ܐܠܗܐ. ܐܝܢܐ ܡܢ ܚܕܐ ܦܬܐ ܐܠܝ ܘܐܠܘܟ ܣܢܝܩܐ ܝܠܗ، ܣܒܒ ܩܡ ܦܪܩ ܠܢ. ܩܐ ܕܝܝ ܘܩܐ ܕܝܘܟ ܦܘܪܩ ܠܗ ܒܒܪܘܢܗ ܝܚܝܕܝܐ. ܠܐ ܝܗܘܐ ܩܐ ܡܠܐܟ̈ܐ ܦܘܪܩ ܠܗ. ܩܐ ܒܘܬ ܕܐܗܐ ܣܒܒ ܒܪܢܫܐ ܝܘܚ، ܡܝܬ ܠܗ ܒܘܬ ܚܛܪ ܕܝܢ، ܘܣܒܒ ܐܢܫܘܬܐ ܕܝܢ ܫܩܠ ܠܗ، ܘܣܒܒ ܗܘ ܒܓܢܗ ܫܟܘܪܐ ܝܗܘܐ، ܐܝܟ ܕܐܡܝܪܝ ܐܘܦ ܗܘ ܝܗܘܕܐ ܕܝܗܘܐ ܝܬܝܒܐ ܠܕܦܢܗ ܩܕ ܣܦܝ ܗܘܐ ܠܗ، ܓܘ ܕܗܝ ܥܕܢܐ ܙܐ ܡܫܝܚܐ ܫܟܘܪܐ ܝܗܘܐ. ܐܘܦ ܐܢܐ ܘܐܢܬ ܓܪܓ ܫܟܪܚ ܠܗ ܩܐ ܐܠܗܐ ܒܘܬ ܕܐܢܝ ܟܠܗ مواهب، ܐܢܝ gifts ܕܝܠܗ ܝܗܒܐ ܩܐ ܕܝܢ. ܘܗܝܟ ܥܕܢܐ، ܗܝܟ ܥܕܢܐ ܡܘܚܒ̈ܝ، ܗܝܡܢܬܝ ܐܠܘܟܘܢ، ܫܟܪܬܐ ܩܐ ܐܠܗܐ ܗܝܟ ܥܕܢܐ ܠܐ ܐܣܪܬ ܠܗ ܒܕܗܘ atmosphere ܕܝܘܬ ܒܚܝܐ ܓܘܗ. ܝܥܢܝ، ܗܘܐ ܩܪܝܪܐ ܝܠܗ، ܐܢܐ ܒܫܪܢ ܛܪܛܘܡܐ ܠܐ ܫܟܪܢ ܩܐ ܐܠܗܐ. ܚܡܐ ܝܠܗ، ܒܫܪܢ ܛܪܛܘܡܐ ܠܐ ܫܟܪܢ ܩܐ ܐܠܗܐ. ܠܚܡܐ ܐܕܝܘܡ ܠܝܬ ܠܝ، ܛܪܛܡܢ ܠܐܠܗܐ. ܠܐ ܫܟܪܢ، ܒܫܪܢ ܛܪܛܘܡܐ ܠܡܪܝܐ. ܚܕ ܐܚܘܢܢ ܡܐܬ، ܒܪܬܢ ܡܝܬܐ، ܒܪܘܢܢ ܡܐܬ، ܐܚܢܢ ܣܪܒܚ ܠܗ ܐܘܦ ܩܐ ܐܠܗܐ. ܠܐ، ܚܛܝܬܐ ܝܠܗ ܐܢܝ ܡܢܕܝܢ̈ܐ، ܚܛܝܬܐ ܝܠܗ. ܗܝܟ ܥܕܢܐ ܠܐ ܐܣܪܬ ܠܗܘܢ ܐܢ ܡܢܕܝܢ̈ܐ، problems ܕܝܢܐ ܓܘ ܒܝܬܘܬܘܟ، ܓܘ ܚܝܘܬܘܟ، ܡܪܥܐ ܕܝܘܟ، ܠܐ ܐܣܪܬ ܠܗܘܢ ܩܕ ܐܢܬ ܠܐ ܫܟܪܬ ܩܐ ܐܠܗܐ. ܗܝܟ ܥܕܢܐ. ܓܘ ܟܠ ܐܚܘܠ ܕܝܘܬ ܗܘܝ ܡܫܟܪܢܐ. ܗܡܫܐ ܗܘܝ ܡܫܟܪܢܐ ܩܐ ܐܠܗܐ. ܣܒܒ ܒܕܐܗܐ ܦܨܠܐ ܐܚܟܝ ܐܚܢܢ ܡܪܝܐ ܒܬ ܗܘܐ ܚܕܝܐ ܡܢܢ. ܣܒܒ ܐܢ ܡܪܝܐ ܒܬ ܐܡܪ ܒܚܦܨܠܗ، ܐܢ ܓܘ ܚܕܘܬܝܗܝ، ܓܘ ܚܫܝܗܝ ܫܟܘܪܐ ܝܢܐ، ܒܣ يا رب، ܓܘ ܝܗܒܠܬܐ ܕعطايا، مواهب، ܟܡܐ ܒܬ ܫܟܪܝ ܠܝ؟ ܪܐܝܬ؟ ܐܝܟ ܕܐܡܝܪܗ ܐܝܘܒ ܟܐܢܐ، ܡܪܝܐ ܩܡܘ ܐܝܡܢ ܕܒܝܗܒܢ ܝܠܗ ܛܒܬܐ ܒܬ ܫܟܪܚ ܠܗ، ܘܐܝܡܢ ܕܥܒܕ ܚܕ ܡܢܕܝ ܡܢܢ ܐܚܢܢ ܠܐ ܫܟܪܚ ܠܗ؟ ܠܐ، ܗܘܚ ܐܝܟ ܐܝܘܒ ܟܐܢܐ. ܓܪܒܚ ܗܘܚ ܒܪܘܚܐ ܕܩܘܕܫܐ ܐܝܟ ܐܝܘܒ ܟܐܢܐ. ܫܟܪܬܐ، ܡܘܚܒ̈ܝ، ܝܠܗ ܚܘܒܐ، ܝܠܗ محبة، ܝܠܗ ܡܚܒܬܐ ܝܠܗ. ܗܪ ܕܗܝ ܥܕܢܐ ܝܠܗ، ܡܨܢ ܐܡܪܢ، ܬܪܬܝܠܐ، ܗܡ ܝܠܗ، ܕܡܠܐܟ̈ܐ ܙܡܝܪܐ ܠܗܘܢ. ܐܝܡܢ ܕܙܡܝܪܐ ܠܗܘܢ، ܐܝܡܢ ܕܡܪܢ ܝܫܘܥ ܡܫܝܚܐ ܗܘܐ ܠܗ. ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܘܥܠ ܐܪܥܐ ܫܠܡܐ، ܘܣܒܪܐ ܛܒܐ ܠܒܢܝ̈ܢܫܐ. ܘܫܟܪܬܐ، ܐܝܡܢ ܕܗܘܚ ܫܟܪܢ̈ܐ ܩܐ ܡܪܝܐ، ܘܦܪܝܫܐܝܬ ܐܝܡܢ ܕܝܘܚ ܓܘ ܥܓܙܬܢ، ܓܘ ܢܪܚܬܘܬܢ، ܟܐ ܫܒܩܐ ܪܘܚܐ ܕܝܢ ܘܡܢ ܓܘܢ ܗܘܚ ܚܕܝ̈ܐ. ܟܐ ܗܘܐ ܠܢ ܚܕ ܫܠܡܐ، ܟܐ ܗܘܐ ܠܢ خد peace، ܟܐ ܗܘܐ ܠܢ ܚܕ سلام ܡܢ ܐܠܗܢ ܘܡܢ ܡܪܢ ܕܝܘܚ ܗܘܡܢܐ ܒܝܗ. ܣܒܒ ܝܕܥܝܬܘܢ، ܝܥܢܝ، ܚܕܟܡܐ ܒܐܡܪܝ، ܐܢܫܐ ܚܫ ܠܝ ܬܦܩ ܠܝ ܟܣ ܦܠܢ ܐܢܫܐ ܝܢ ܟܣ ܦܠܢ ܒܟܬܐ، ܠܒܝ ܪܒܐ ܩܕ ܠܗ ܒܝܗ، ܪܒܐ ܝܗܘܐ ܡܪܝܥܐ، ܪܒܐ ܝܗܘܐ ܥܓܘܙܐ. ܐܢܐ ܒܬ ܐܡܪܢ، ܐܢܐ ܘܐܢܬ ܠܒܢ ܒܩܝܕܐ ܝܠܗ ܒܚܕ ܐܢܫܐ ܕܝܠܗ ܡܪܝܥܐ، ܘܕܝܘܚ ܒܪܢܫܐ، ܝܥܢܝ ܠܒܢ ܙܐ ܐܝܬܢ ܚܪܒܝܘܬܐ ܓܘܗ، ܐܝܢܐ ܠܒܢ ܒܩܝܕܐ. ܒܚܫܒܐ ܝܘܬ ܐܢܬ، ܘܒܚܫܒܐ ܝܘܢ ܐܢܐ، ܩܕ ܐܠܗܐ ܠܐ ܝܠܗ ܓܫܘܩܐ ܒܕܐܗܐ ܐܢܫܐ ܡܪܝܥܐ؟ ܒܚܫܒܐ ܝܘܬ ܐܠܗܐ ܠܐ ܥܒܕ ܪ̈ܚܡܐ ܡܢ ܕܐܗܐ ܐܢܫܐ ܡܪܝܥܐ؟ ܒܚܫܒܐ ܝܘܬ ܐܠܗܐ ܒܬ ܫܒܩ ܠܗ ܐܗܐ ܐܢܫܐ ܓܘ ܕܐܗܐ ܐܗܘܠ ܕܝܠܗ؟ ܡܪܝܐ ܒܬ ܦܠܚ ܥܠ ܓܒܘܝܬܗ. ܐܢ ܒܣܡ ܠܗ، ܗܘܐ ܩܐ ܚܩܪܐ ܕܡܪܝܐ، ܘܐܢ ܫܩܠ ܠܗ ܙܐ ܗܘܐ ܩܐ ܚܩܪܐ ܕܡܪܝܐ. ܐܚܢܢ ܠܐ ܛܪܛܡܚ ܐܝܡܢ ܕܡܐܬ ܚܕ ܡܢܢ، ܣܒܒ ܡܢܝܚܬܐ ܒܗܘܝܐ ܝܠܗ ܩܐ ܕܝܗ. ܣܒܒ ܡܪܝܐ ܝܕܥ ܗܘ ܐܢܫܐ ܕܝܠܗ ܡܪܝܥܐ ܒܬ ܗܘܝܐ ܨܦܝܝ ܩܐ ܕܝܗ ܐܢ ܒܣܡ، ܝܢ ܒܬ ܗܘܝܐ ܚܪܒܐ ܩܐ ܕܝܗ ܐܢ ܒܣܡ. So ܡܪܝܐ ܝܕܥ ܒܟܠ ܡܢܕܝ. ܐܝܡܢ ܕܒܣܡ ܠܢ، ܫܘܒܚܐ ܠܫܡܗ، ܘܐܝܡܢ ܕܫܩܠ ܠܢ ܙܐ، ܗܘܐ ܫܘܒܚܐ ܠܫܡܗ. ܣܒܒ ܐܚܢܢ ܒܝܕܥܝܐ ܝܘܚ مخلص ܕܝܢ، Redeemer ܕܝܢ، فادي ܕܝܢ، ܚܫ ܠܗ ܩܕ ܗܕܪ ܒܝܬܐ ܩܐ ܕܝܝ ܚܛܝܐ. ܐܢ ܗܘܐ ܠܝ ܚܕ ܣܗܡܐ ܓܘ ܡܠܟܘܬܐ ܕܐܠܗܐ، ܐܢܐ ܒܝܕܥܝܐ ܝܘܢ ܒܝܬܝ ܬܡܐ ܝܠܗ، ܠܐ ܝܠܗ ܠܐܟܐ. ܐܘܦ ܐܕܪܝܣܘܟ ܘܐܕܪܝܣܟ، ܐܢ ܝܘܬ ܓܘ ܐܡܪܝܟܐ، ܐܢ ܝܘܬ ܓܘ ܐܘܣܬܪܠܝܐ، ܐܢ ܝܘܬ ܓܘ ܝܘܪܘܦ، ܐܢ ܝܘܬ ܓܘ ܥܝܪܩ، ܐܝܟܐ ܕܝܘܬ، ܐܗܐ ܡܬܚܘܝܢܘܬܐ، ܐܗܐ عنوان ܕܝܗܒܬ ܠܗ، ܐܗܐ ܝܠܗ temporary ܝܠܗ ܡܘܚܒ̈ܝ، وقتي ܝܠܗ. ܣܒܒ ܐܚܢܢ ܝܘܚ ܡܫܚܛ̈ܐ، ܬܘܬܒ̈ܐ ܝܘܚ، ܝܘܚ refugees ܓܘ ܕܐܗܐ ܕܘܢܝܐ. ܣܒܒ ܒܝܕܥܝܐ ܝܘܚ ܒܝܬܢ ܝܠܗ ܓܘ ܫܡܝܐ. ܩܐ ܒܘܬ ܕܗܘܚ ܫܟܪܢ̈ܐ ܓܘ ܟܠ ܐܗܘܠ، ܐܘܦ ܐܢ ܝܘܚ ܡܪܝܥܐ ܐܝܟ ܕܐܡܝܪܝ، ܐܘܦ ܐܢ ܝܘܚ ܥܓܙ ܘܫܪܟܐ. ܘܕܐܗܐ ܗܘ ܐܢܫܐ ܕܝܠܗ ܡܗܘܡܢܐ ܫܪܝܪܐ، ܝܥܢܝ ܚܕ ܐܢܫܐ ܕܐܝܬ ܠܗ ܡܓܕ إيمان ܚܝܠܢܐ، ܗܘ ܗܡܫܐ ܠܒܗ ܝܠܗ ܡܠܝܐ ܡܢ ܫܟܪܬܐ. ܘܝܗܘܐ ܐܝܟ ܕܗܝ ܛܘܦܣܐ ܕܗܝ ܐܪܥܐ ܕܐܝܬܢ ܒܪܙܪܥܐ ܓܘܗ، ܘܡܛܪܐ ܝܨܠܝܐ ܡܢ ܫܡܝܐ، ܘܗܝ ܐܪܥܐ ܫܪܐ ܒܝܗܒܐ ܛܥܘܢܝܬ̈ܐ. ܐܝܟ ܕܐܡܝܪܝ، ܦܘܠܘܣ ܫܠܝܚܐ ܓܘ ܟܠܗ sufferings ܕܝܗ، ܐܝܢܐ ܠܒܗ ܝܗܘܐ ܠܒܐ ܕܐܢܫ̈ܐ ܕܫܟܪܢ̈ܐ، ܣܓܕܢ̈ܐ ܕܐܠܗܐ ܘܫܟܪܢ̈ܐ. ܩܐ ܒܘܬ ܕܐܗܐ ܡܪܝܐ ܡܙܝܕ ܗܘܐ ܠܗ ܒنعم ܕܝܗ، بمواهب ܕܝܗ، ܒܚܠܥܬ̈ܐ ܕܝܗ، ܒgifts ܕܝܗ، ܝܫܪܝ ܗܘܐ ܡܢ ܦܘܡܐ ܕܦܘܠܘܣ ܫܠܝܚܐ ܒܕܗܘ ܦܓܪܗ ܢܒܝܠܐ ܘܙܒܘܢ ܘܥܝܢܗ ܡܪܝܥܬܐ، ܡܢ ܦܘܡܐ ܕܦܘܠܘܣ ܫܠܝܚܐ ܦܠܛܝ ܗܘܘ ܗܡܙܡܢ̈ܐ ܕܪܘܚܐ ܕܩܘܕܫܐ، ܩܕ ܐܕܝܘܡ ܦܝܫܐ ܝܢܐ ܟܣܠܢ ܘܒܝܠܦܐ ܝܘܚ ܡܢܝܗܝ ܝܘܡ ܩܐ ܝܘܡ. ܫܘܒܚܐ ܠܫܡܐ ܕܡܪܝܐ. ܘܐܢܐ ܒܚܛܝܘܬܝ ܗܕܝܐ ܫܟܘܪܐ ܝܘܢ ܩܐ ܐܠܗܐ ܩܕ ܐܗܐ ܚܠܩܬܐ ܩܡ ܥܒܕܢܗ، ܘܐܝܬ ܠܝ ܣܒܪܐ ܩܕ ܒܬ ܗܘܝܐ ܛܘܦܣܐ ܩܐ ܕܝܝ ܩܕܡܝܬܐ، ܚܪܬܐ ܩܐ ܕܝܘܟܘܢ. ܒܚܘܬܡܐ، ܬܝܡܘܢ ܐܢܐ ܘܐܚܬܘܢ ܨܠܚ ܨܠܘܬܐ ܘܫܟܪܚ ܩܐ ܡܪܝܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܝܐ ܒܒܐ ܩܕܝܫܐ، ܫܟܘܪܘܟ ܝܘܚ ܩܕ ܐܢܬ ܗܡܫܐ ܝܐ ܡܪܝܐ ܟܐ ܫܡܥܬ ܠܗ ܩܠܐ ܕܚܛܝ̈ܐ، ܘܩܕܡܝܐ ܐܢܐ. ܝܐ ܡܪܝܐ، ܒܛܠܒܐ ܝܘܚ، ܐܢ ܐܚܢܢ ܠܐ ܝܘܚ ܗܘܝܐ ܫܟܪܢ̈ܐ ܠܫܡܘܟ ܕܡܠܦܬ ܠܢ ܝܐ ܡܪܝܐ، ܗܘܚ ܫܟܪܢ̈ܐ ܗܡܫܐ ܓܘ ܚܫܢ ܘܓܘ ܥܝܩܘܝܬܢ، ܕܗܡܫܐ ܗܘܚ ܫܒܘܚܐ ܠܫܡܘܟ ܝܐ ܡܪܢ. ܝܐ ܡܪܝܐ، ܐܢ ܠܐ ܝܘܚ ܫܟܝܪܘܟ ܗܠ ܐܕܝܐ، ܐܢܬ ܝܘܬ ܛܒܐ ܘܒܣܝܡܐ، ܦܚܠ ܠܢ ܘܡܠܦ ܠܢ ܕܐܟܝ ܕܐܢܬ ܒܓܢܘܟ ܟܐ ܫܟܪܬ ܗܘܐ ܩܐ ܒܒܐ ܫܡܝܢܐ. ܝܐ ܡܪܝܐ، ܡܠܦ ܠܢ ܫܟܪܚ ܓܘ ܟܠܗ ܐܗܘܠܬܐ ܕܝܘܚ ܒܚܝܐ ܓܘܗ. ܡܠܦ ܠܢ ܫܟܪܚ ܒܘܬ ܠܚܡܐ ܕܒܝܗܒܐ ܝܘܬ ܩܐ ܕܝܢ. ܡܠܦ ܠܢ ܩܕ ܫܟܪܚ ܓܘ ܣܓܕܝܬܢ ܒܥܒܕܐ ܝܘܚ ܩܐ ܕܝܘܟ. ܡܠܦ ܠܢ ܫܟܪܚ ܐܝܡܢ ܕܠܦܘܠܚܢܐ ܒܚܫܐ ܝܘܚ. ܡܠܦ ܠܢ ܩܕ ܫܟܪܚ ܝܐ ܡܪܝܐ ܐܝܡܢ ܒܐܚܘܢܘ̈ܬܢ ܒܚܬܘ̈ܬܢ ܒܬܦܩܐ ܝܘܚ. ܡܠܦ ܠܢ ܫܟܪܚ ܝܐ ܡܪܝܐ ܒܘܬ ܕܐܗܐ ܚܘܠܡܢܐ، ܐܗܐ ܨܚܘܬܐ ܕܝܘܬ ܝܗܒܐ ܩܐ ܕܝܢ. ܡܠܦ ܠܢ ܕܗܘܚ ܛܥܢܢ̈ܐ ܡܢܬܐ ܡܢܘܟ ܐܡܝܢܐܝܬ ܝܐ ܡܪܝܐ ܒܘܬ ܟܠ ܡܢܕܝ ܕܒܝܗܒܐ ܝܘܬ ܩܐ ܕܝܢ. ܡܠܦ ܠܢ ܫܟܪܚ ܒܠܚܡܐ ܕܣܘܢܩܢܐ ܕܝܘܬ ܒܝܗܒܐ ܩܐ ܕܝܢ ܝܐ ܡܪܝܐ، ܩܕ ܐܝܬܢ ܡܠܝܘܢ̈ܐ ܕܐܢܫ̈ܐ ܠܚܡܐ ܠܐ ܝܠܗ ܒܡܛܝܐ ܠܦܘܡܝܗܝ. ܐܚܢܢ ܝܘܚ ܛܥܢܢ̈ܐ ܕܡܢܬܐ ܡܢܘܟ ܝܐ ܡܪܝܐ ܒܟܠܗ ܡܢܕܝܢ̈ܐ. ܘܠܕܗܝ ܗܝܒܝ ܝܘܚ ܝܐ ܡܪܝܐ ܩܕ ܓܘ ܕܐܢܝ ܚܝ̈ܐ ܗܘܚ ܫܟܪܢ̈ܐ ܩܐ ܕܝܘܟ، ܩܕ ܢܛܚ ܐܠܘܟ ܓܘ ܕܐܢܝ ܚܝ̈ܐ ܐܒܕܝܢܝ̈ܐ، ܐܢ ܐܢܬ ܡܚܫܚܬ ܠܢ ܝܐ ܡܪܝܐ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ، ܩܕ ܠܐܟܐ ܒܐܪܥܐ ܗܘܚ ܫܟܘܪܐ ܘܫܒܘܚܐ ܠܫܡܘܟ ܩܕܝܫܐ، ܘܬܡܐ ܫܟܪܬܐ ܘܣܓܕܬܐ ܕܠܐ ܬܝܡܐ ܗܘܚ ܡܣܘܩܐ ܠܫܡܘܟ ܩܕܝܫܐ. ܒܫܡܘܟ ܙܟܝܐ ܘܦܪܘܩܝܐ ܝܐ ܝܫܘܥ ܡܫܝܚܐ، ܒܛܠܒܐ ܝܘܚ ܕܩܒܠܬ ܠܗ ܒܥܘܬܢ، ܩܒܠܬ ܠܗ ܫܟܪܬܢ، ܩܒܠܬ ܠܗ ܨܘܡܢ، ܩܒܠܬ ܠܗ ܨܠܘܬܢ ܗܡܫܐ، ܘܡܠܦܬ ܠܢ ܝܐ ܡܪܝܐ ܩܕ ܗܘܚ ܫܟܪܢ̈ܐ. ܫܘܒܚܐ ܠܫܡܘܟ ܩܕܝܫܐ، ܗܕܝܐ ܘܟܠܗ ܥܕܢܬ̈ܐ ܘܠܥܠܡ ܥܠܡܝܢ ܐܡܝܢ. ܡܘܚܒ̈ܝ ܐܚܘܢܘ̈ܬܝ ܚܬܘ̈ܬܝ، ܫܘܒܚܐ ܠܫܡܐ ܕܡܪܝܐ ܩܕ ܐܗܐ ܚܠܩܬܐ ܥܒܝܕܐ ܠܝ ܩܐ ܕܝܘܟܘܢ. ܐܢ ܐܠܗܐ ܒܣܡܐ ܠܗ ܘܝܗܒܠ ܠܝ ܚܝ̈ܐ، ܡܢ ܩܕܡ ܥܒܕܢ ܚܠܩܬܐ ܒܘܬ الولادة الجديدة، ܝܥܢܝ ܡܘܠܕܐ ܬܪܝܢܐ، ܐܝ born again ܝܐܡܪܝ ܠܗ. ممكن ܒܬ ܥܒܕܢ ܚܕܐ ܚܠܩܬܐ ܚܕܟܐ ܦܪܝܫܬܐ ܒܬ ܗܘܝܐ. ܐܝܢܐ ܒܥܕܢܗ ܒܬ ܝܕܥܝܬܘܢ ܒܘܬ ܡܘܕܝ ܝܠܗ. ܝܠܗ ܥܕܬܢܝܬܐ ܒܘܫ ܙܘܕܐ، ܒܚܝܠܐ ܕܐܠܗܐ ܐܝܢ ܒܬ ܥܒܕܢ ܠܗ، ܘܚܪܬܐ ܒܬ ܡܟܡܠܢ ܠܗܝ ܚܠܩܬܐ ܕܝܘܢ ܩܘܘܠܐ ܩܐ ܕܝܘܟܘܢ، ܒܬ ܗܡܙܡܢ ܒܣ الولادة الجديدة. ܗܪ ܕܗܝ ܥܕܢܐ ܒܛܠܒܐ ܝܘܢ ܕܨܠܝܬܘܢ ܩܐ ܕܝܝ ܚܛܝܐ ܘܛܠܒܝܬܘܢ ܩܕ ܗܡܫܐ ܡܪܝܐ ܝܗܒܠ ܠܝ ܚܝܠܐ ܘܡܨܝܢܘܬܐ ܒܙܒܘܢܘܬܝ، ܒܒܨܘܪܘܬܐ ܕܝܕܥܬܝ ܘܕܝܘܠܦܢܝ، ܩܕ ܐܢܐ ܡܢܕܝܢ̈ܐ ܡܟܡܠܢ ܠܗܘܢ، ܡܡܛܝܢ ܠܗܘܢ، ܕܗܘܝ ܡܪܐ ܝܘܬܪܢܐ ܐܝܟ ܕܐܡܝܪܝ ܩܐ ܕܝܝ ܩܕܡܝܬܐ ܘܚܪܬܐ ܩܐ ܕܝܘܟܘܢ. ܒܫܒܩܘܟܘܢ ܒܚܘܒܐ ܕܡܪܢ ܝܫܘܥ ܡܫܝܚܐ، ܗܠ ܬܦܩܢ ܒܝܘܟܘܢ ܚܕܐ ܓܗܐ ܐܚܪܬܐ. ܦܘܫܘܢ ܒܫܠܡܐ ܘܪ̈ܚܡܐ ܕܐܠܗܐ ܗܘܝ ܥܡ ܟܠܢ. ܐܡܝܢ.